ܪܒܐ ܒܫܝܢܐ ܐܬܝܬܘܢ ܥܠ ܕܐܗܐ ܚܘܪܙܐ ܙܐ. ܒܬ ܒܩܪ ܐܚܫܢܐ ܩܪܐ ܘܡܪܐ ܩܕܡܝܐ ܝܠܗ ܩܐ ܕܐܝ ܫܡܐ ܐܝܢܐ ܓܢܘܟܘܢ ܡܪܝܬܘܢ ܠܗ ܘܬܢܝܬܘܢ ܕܡܕܪܣܐ ܡܨܪܝܬܐ. So ܫܡܐ ܕܡܕܪܣܐ ܡܨܪܝܬܐ. ܫܡܐ ܕܝܝ ܐܒܪܗܡ ܚܢܒܪܓܪ. ܐܝܢܐ ܐܕܝܐ ܚܡܝܠܝ ܣܡܘܐܝܠ ܣܡܝ. ܣܡܘܐܝܠ ܣܡܝ ܝܠܗ ܡܕܪܣܐ ܕܨܦܝܝ ܫܡܐ ܩܕ ܩܪܝܐ ܩܕ ܬܪܝ ܫܢ̈ܐ ܩܕ ܗܘܐ ܡܦܩܫܐ. ܐܝܢܐ ܠܐ ܕܪܝ ܡܘܕܝ ܝܠܗ ܚܕ ܩܡܝܬܐ ܒܝܠܗܘܢ ܘܡܢ ܐܚܪܝܐ ܐܚܬܘܢ ܠܐ ܛܥܝܡܢ ܕܐܣܝܪ ܒܬܝܫ ܐܚܪܝܐ. ܡܫܝܚܐ ܪܐܝܣ ܐܡܪܝ ܘܫܡܢ ܠܐ ܦܝܫܐ ܩܪܝܐ ܩܕ ܗܘܐ ܡܦܩܫܐ. ممكن ܝܠܗ ܩܬܝ ܡܘܪܚܫ ܘܕܝܬܘܢ. ܒܬܪ ܬܠܬܐ ܐܪܒܥܐ ܫܒ̈ܬܐ ܝܠܗ ܒܠܬܐ ܡܝܬܐ ܩܕ ܪܐܝܣܝ ܩܫܐ ܦܪܢܣܝܐ ܗܘܐ، ܠܐ ܒܥܐ ܠܗ ܫܒܩ ܘܠܝܐ ܬܡܐ، ܐܝܢܐ ܚܪܬܐ ܡܬܪܘ ܝܠܗ ܩܡ ܫܒܩ ܠܝ ܟܝܠܝ. ܡܢ ܕܗܝ ܥܕܢܐ ܐܕܝܐ ܗܠ ܐܕܝܐ ܗܠ ܦܝܫܐ ܝܘܢ. ܟܠ ܥܕܢܐ ܕܗܘܝܐ ܬܚܡܢܬܝ ܦܝܫܐ ܝܠܗ، ܓܘ ܕܐܝܠܢܕ، ܐܚܟܝ ܓܘ ܥܕܬܝ، ܚܝܠ ܡܫܝܚܐ، ܓܘ ܚܝܠ ܗܝܡܢܘܬܐ، ܓܘ ܚܝܠ ܩܕ ܗܘܢ ܚܕ ܐܢܫܐ ܨܦܝܝ ܓܘ ܕܘܢܝܐ، ܩܕ ܕܘܢܝܐ ܗܘܝ ܠܗ ܚܕ ܩܪܐ ܒܣܝܡܐ ܡܢܝ، ܟܠ ܗܕܟ ܦܝܫܐ ܝܘܢ ܠܐܟܐ. ܒܚܕܝܐ ܝܘܢ ܩܕ ܐܕܝܐ ܡܘܛܪܐ ܝܘܢ 103 ܫܢ̈ܐ. 103 ܫܢ̈ܐ. ܗܠ ܐܕܝܐ ܗܠܒܬ، ܗܠܒܬ ܟܝܢܐܝܬ ܚܕ ܪܒܐ ܡܢܫܝܢܐ ܒܝܗ ܝܘܢ، ܬܘܪܟܐ ܝܘܢ ܡܢ ܕܗܘ ܚܝܠܝ، ܬܚܡܢܬܝ، ܗܡܙܡܬܝ، ܕܝܬܝ ܐܢܫܝܬܐ، ܐܝܢܐ ܐܕܝܐ ܐܚܪܢܐ ܟܠ ܐܢܝ ܦܪܝܩܐ ܝܢܐ، ܢܝܚܐ ܢܝܚܐ، ܡܢܕܪܫ ܡܢܕܪܫ ܚܩܝܪܐ ܒܫܡܐ ܕܐܠܗܐ ܒܪܝܢܝ، ܩܕ ܨܝܒܢ ܐܘܪܚܐ ܕܗܡܙܡܢ، ܩܪܢ، ܟܬܒܢ، ܟܠ ܚܕ ܡܢܕܝ، ܐܝܢܐ ܗܠܒܬ ܪܒܐ ܟܬܘܢ. Okay. ܓܘ ܕܐܝ ܡܕܪܣܐ ܡܘܩܪܝܬܘܢ؟ ܫܡܐ ܕܡܕܪܣܐ ܩܡ ܡܘܩܪܝܬܘܢ؟ ܡܕܪܣܐ ܡܘܩܪܝܐ، ܡܕܪܣܐ ܫܘܫܢ. ܡܕܪܣܐ ܫܘܫܢ، ܡܕܪܣܐ ܒܝܬܢܡ. ܡܕܪܣܐ ܒܝܬܢܡ، ܫܘܫܢ. So، ܐܝܬܠܢ ܪܒܐ ܐܣܟܘܠܝ̈ܐ ܩܕ ܐܕܝܐ ܒܬ ܚܙܝܬܘܢ ܠܗ ܐܕܝܐ ܘܒܬ ܬܚܪܝ ܕܝܘ ܪܒܝ، ܒܬ ܬܚܪܝ ܐܣܟܘܠܝ̈ܐ ܩܕ ܐܕܝܐ ܡܢ ܩܕ ܝܗܘܐ ܩܫܐ، ܐܝܢܐ ܕܝܘ ܩܕ ܪܒܝ ܝܗܘܐ ܒܘܫ ܦܝܫܐ. ܐܢܐ ܗܡ ܒܚܙܝܐ ܩܐ ܕܝܗܘܐ ܪܒܝ ܩܕ ܪܒܐ ܪܒܐ ܓܘܪܐ ܫܘܠܐ. ܘܗܝܘܢ ܝܠܣܘܢ، ܐܕܝܐ ܒܚܙܝܐ ܝܬܘܢ ܝܠܣܘܢ، ܦܝܫܐ ܒܝܕ دكتور، ܐܢܐ ܝܠܣܘܢ ܩܕ ܕܝܠܗ ܒܪܣܢܐ، ܐܚܬܘܢ ܡܘܩܪܝܬܘܢ، ܐܚܬܘܢ ܙܡܪܝܬܘܢ ܒܣܝܡܐ، ܘܡܘ ܒܫܪܬ ܪܒܝ، ܩܐ ܒܘܬ ܕܐܗܐ ܓܡܥܬܐ ܩܕ ܗܘܝܐ ܠܗ ܩܐ ܒܘܬ ܪܒܝ، ܡܘ ܒܫܪܬ ܪܒܝ، ܒܫܪܬ ܨܦܝܝ ܝܠܗ ܘܓܪܓ ܗܘܝܐ. ܒܬ ܚܪܬܐ. ܗܝ، ܐܟܐ ܝܘܬܢ ܡܢܬܐ ܕܐܢܫ̈ܐ ܝܠܗ. ܐܟܐ، ܝܥܢܝ، ܚܕ ܡܢܕܝ ܓܘ ܟܝܢܐ ܕܒܪܢܫܐ، ܪܒܝ ܩܕ ܝܘܡܢ̈ܐ، ܝܘܡܢ̈ܐ ܚܕܝ̈ܐ ܨܦܝܝ، ܣܡܐ ܙܘܕܐ ܡܠܦܘܪܐ ܝܢܐ ܩܐ ܓܪܘܣܬܐ ܬܝܒܪܬܐ ܕܝܠܕ̈ܢ، ܕܘܢܐ ܒܢܬܐ. ܐܢܝ ܠܐ ܐܚܟܝ ܟܐ ܫܒܩܚ ܠܗܘܢ ܒܢܬ̈ܐ ܚܛܝ ܡܕܪܣܐ ܡܢܫܝܚ ܠܗܘܢ، ܐܝܢܐ ܗܘ ܕܟܪܐ ܒܗܕܟܐ ܥܕܢܬܐ، ܗܕܟܐ ܓܡܥܬܐ، ܡܕܟܪܬܐ، ܡܕܥܬܐ ܕܡܘܕܝ ܝܬ ܡܢܬܐ ܡܢܝ، ܗܘ ܡܢܕܝ ܒܬ ܡܘܬ ܩܕ ܗܡ ܪܒܝ ܒܘܫ ܒܬ ܡܚܒܝ ܗܘܝ ܪܒܝ، ܗܡ ܐܣܟܘܠܝ̈ܐ ܒܘܫ ܗܘܝ ܩܪܝܢܐ ܨܦܝܝ ܛܥܢܢ ܡܢܬܐ، ܚܕ ܡܢܕܝ ܟܝܢܝܐ. ܛܥܢܢ ܡܢܬܐ ܡܢܘܟܘܢ ܐܢܐ ܒܫܪܐ ܫܘܠܐ ܒܫܘܠܐ ܫܘܠܐ ܩܕ ܟܐ ܒܥܒܕܐ ܩܕ ܐܢܝ ܚܘܪܙܐ ܩܕ ܡܢܬܐ ܛܥܢܚ ܡܢܘܟܘܢ، ܟܠܘܟܘܢ ܩܕ ܙܚܡܬ ܦܝܫܬܘܢ ܩܕܝܢ ܘܡܪܢ ܓܢܢ ܝܠܣܘܢ، ܒܠܟܐ ܐܩܘܒܬܐ ܕܝܢ، ܚܬܐ ܕܝܢ، ܒܐܣܟܘܠܝ̈ܐ ܕܝܘܟܘܢ، ܛܥܢܢ ܡܢܬܐ ܩܕ ܙܚܡܬ ܦܝܫܬܘܢ، ܫܘܠܐ ܕܝܘܟܘܢ، ܪܒܐ ܪܒܐ ܛܥܢܢ ܡܢܬܐ ܪܒܝ، ܘܪܒܝ ܚܕ ܡܢܕܝ ܕܟܪܐ ܩܕܝܢ ܬܢܝ ܫܘܠܐ ܥܕܢܐ ܕܪܒܘܬܐ ܗܢܐ ܪܒܐ ܚܪܬܐ ܓܘ ܕܝ ܥܕܢܐ ܕܨܒܘܬܐ، ܓܘ ܡܕܪܣܐ ܕܣܘܣܢ، ܫܘܫܢ ܓܘ ܡܕܪܣܐ ܕܒܝܬܢܐ، ܚܕ ܚܪܬܐ ܓܪܓ ܬܚܪ ܪܒܐ ܪܒܐ. ܐܡܝܢ. ܚܪܒܐ ܥܕܢܐ ܫܒܝܩܝܬܘܢ ܡܛܢ ܥܠ 103 ܫܢ̈ܐ، ܒܢܬ ܚܠܝ، ܡܢ ܓܘ ܪܫܝ ܦܪܝܩܝ ܦܝܫܐ ܝܠܗ. ܕܐ ܪܫܐ ܕܣܒܐ، ܪܒܐ ܫܦܝܪ ܡܢ ܐܢ ܚܠܝ. ܨܦܝܝ ܒܣܝܡܐ، ܚܕܝܐ ܕܝܬܘܢ ܡܢ ܡܕܪܣܐ ܫܘܫܢ، ܡܢ ܡܕܪܣܐ ܒܝܬܢܐ، ܡܢ ܡܕܪܣܐ ܕܐܝܛܠܝܢܐ، ܡܢ ܕܗܝ ܡܕܪܣܐ ܕܐܢܐ ܓܢܝ ܗܘܝܢ ܓܘܗ، ܡܨܢ ܗܘܐ ܚܕ ܡܢܕܝ ܬܢܢ ܗܘܐ ܠܘܟܘܢ. ܐܝܢܐ ܐܚܟܝ، ܡܢ ܓܒܐ ܕܟܠ ܕܐܢܝ ܡܢܕܝܢ̈ܐ، ܚܠܝ ܗܘ ܫܡ ܨܦܝܝ ܐܝܐ، ܩܕ ܐܕܝܐ ܩܕ ܡܢ ܒܬܪ 40، 50 ܫܢ̈ܐ ܒܬ ܦܩܕ ܒܚܕܟܡܐ ܐܣܟܘܠܝ̈ܐ، ܩܪܝܢܐ، ܘܝܢܐ ܬܡܐ ܓܒܢ̈ܐ، ܠܐ ܐܚܟܝ ܒܚܙܝܐ ܝܘܢ ܒܚܕܝ ܙܝܬܐ، ܚܠܝܬܐ ܟܠ ܛܒܥܐ ܕܝܗ، ܩܕ ܒܚܙܝܐ ܝܘܢ ܐܗܐ، ܕܝܠܗ، ܗܝܟ ܚܕ ܬܠܬܐ ܚܒܪ̈ܐ ܐܢܐ ܡܢ ܩܬܘ ܡܘܠܦܐ، ܐܕܝ ܕܝܗ ܡܛܝܐ ܠܕܒܝܬܐ، ܡܚܐ، ܗܝܒܝ ܡܢ ܟܠ ܕܝ، ܗܘܝ ܡܘܬܝܐ، ܗܘܝ ܨܦܝܝ، ܠܐ ܐܚܟܝ ܒܕܝ ܡܩܪܝܬܐ ܕܝ، ܐܝܢܐ ܡܩܪܝܬܐ ܟܠ ܪܒܝ ܘܙܝܢܐ. ܐܝܬܢ ܪܒܐ ܪܒܐ ܒܣܝܡܐ ܪܒܝ. ܐܠܐ ܚܕ ܓܘܪܐ ܗܠܐ ܩܕ ܐܕܝܐ ܐܚܢܢ ܟܣܠܢ ܡܢ ܒܬܪ 103 ܫܢ̈ܐ، ܕܪܐ ܡܢ ܩܕ ܒܛܠܒܐ ܡܢ ܡܠܬ، ܓܪܓ support ܗܘܝܐ ܬܪܓܡܝܬܐ، ܩܡ ܒܚܙܝܐ ܝܘܢ ܪܒܝ ܟܘܪܘܫ ܠܐܟܐ ܡܢ ܒܬܪ 103 ܫܢ̈ܐ ܘܓܪܓ ܡܪܐ ܠܗ ܒܚܙܝܐ ܝܠܗ، ܐܣܟܘܠܝ̈ܐ ܩܕ 40 ܫܢ̈ܐ، 50 ܫܢ̈ܐ ܩܡ ܐܕܝܐ ܡܩܪܝܐ ܠܗ ܘܟܠ ܡܛܝܐ ܨܦܝܝ ܟܣܠܢ. ܪܒܝ، ܐܢܐ ܚܕ ܦܝܫ ܡܢ ܓܒܐ ܕܚܕܪܢܐ ܕܐܗܐ ܟܘܪܣܐ ܩܕ ܝܘܡܐ ܪܒܐ ܪܒܐ ܒܣܝܡܐ، ܡܘܠܦܐ ܩܐ ܡܠܬ ܕܝܢ، ܩܐ ܝܠ̈ܐ ܕܝܢ، ܘܪܒܐ ܪܒܐ ܗܘܝܬܘܢ ܒܣܝܡܐ ܩܕ ܝܬܘܢ ܪܒܝ ܟܘܪܘܫ ܕܝܢ ܡܢܘܟ، ܘܐܝܬܠܝ ܗܝܒܝ ܩܕ ܐܗܐ ܟܘܪܣܐ ܚܕ ܡܨܚ ܟܠ ܫܢܬܐ ܒܘܫ ܨܦܝܝ ܕܐܟܠ ܘܡܚܕܝܢܐ ܩܐ ܐܣܘܪ̈ܝܐ ܕܝܢ، ܐܝܢܐ ܒܘܫ ܨܦܝܝ ܟܠ ܫܢܬܐ ܒܘܫ ܨܦܝܝ ܗܘܝܬܘܢ ܪܒܐ ܒܣܝܡܐ. ܗܝܒܝ ܡܢ ܟܠ ܐܢܝ ܐܣܟܘܠܝ̈ܐ ܕܝܢܐ ܟܠ ܝܘܡ ܦܝܫܬܐ، ܚܙܝܐ ܝܘܢ، ܠܐ ܝܘܢ ܚܙܝܐ، ܗܘܝ ܡܘܬܝ ܘܚܝ̈ܐ، ܟܠ ܥܕܢܐ ܡܣܟܢܬܐ ܣܢܝܩܬܐ، ܣܢܝܩܬܐ ܝܠܗ ܐܢܫ̈ܐ ܩܪܝܐ ܠܝܦܝ، ܪܒܐ ܪܒܐ ܒܣܝܡܐ. ܪܒܐ ܒܣܝܡܐ. ܫܪܝ. ܪܒܝ، ܪܒܐ ܒܣܝܡܐ ܕܝܬܘܢ ܕܐܗܐ ܟܘܪܣܐ، ܘܛܥܢܢ ܡܢܬܐ ܡܢ ܓܒܐ ܕܓܢܝ، ܡܢ ܓܒܐ ܬܝܒܪܢܐ ܕܝܠ̈ܐ ܩܕ ܬܝܒܪܢܐ ܕܐܗܐ ܟܘܪܣܐ ܒܝܢܐ، ܘܒܛܠܒܐ ܩܕ ܒܨܘܪܝܬܘܢ ܡܚܠܝܬܘܢ ܠܗܘܢ ܥܠ ܕܝܢ، ܐܝܢܐ ܩܒܘܠܚ ܩܕ ܫܢܬܐ ܠܫܢܬܐ ܒܘܫ ܨܦܝܝ ܗܘܚ، ܘܐܝܢܐ ܩܕܡܬܐ ܒܛܠܒܢ ܡܢܟ ܩܕ ܓܢܟ ܡܕܥܬ ܠܗ ܩܐ ܕܝܢ، ܘܬܢܝܬ ܩܐ ܕܝܢ ܓܘ ܕܐܢ ܡܕܪܣܐ ܘܓܘ ܡܘܕܝ ܛܒܐ ܡܘܩܪܝܬܐ. ܐܢܐ ܝܘܢ ܒܝܠ ܠܙܪ، ܡܕܪܫܬܐ ܕܫܘܫܢܝܬܐ، ܐܫܬܐ ܫܢ̈ܐ ܘܓܪܝܐ ܚܕ ܟܠܣ ܚܡܫܐ ܡܩܪܝܬܐ. Okay. ܦܬܚ ܠܢ ܐܬܪܐ. Okay. ܟܡܐ ܫܢ̈ܐ ܡܘܩܪܝܬܐ؟ 26 ܫܢ̈ܐ ܘܓܪܝܐ. 26 ܫܢ̈ܐ ܘܓܪܝܐ. So ܪܒܐ ܝܠ̈ܐ ܙܥܘܪ̈ܐ ܝܬܘܢ ܠܐܟܐ ܩܕ ܒܬ ܚܙܝܬ ܠܗܘܢ ܘܓܢܟ ܡܘܩܪܝܬܐ. ܪܒܝ، ܡܘ ܒܚܫܒܬ ܩܐ ܒܘܬ ܕܐܢܝ ܟܘܪ̈ܣܐ؟ ܓܪܓ ܡܠܬ ܕܝܢ support ܥܒܕܐ ܠܗܘܢ ܘܥܒܕܝ ܠܢ ܐܬܪܐ ܟܘܪ̈ܣܐ ܩܐ ܪܒܝܢ؟ ܡܘ ܒܚܫܒܬ؟ ܨܦܝܝ ܝܠܗ ܐܗܐ ܫܘܠܐ ܕܘܙ ܝܠܗ؟ ܓܪܓ ܥܒܕ، because ܒܚܕܝܐ ܝܠܗ ܩܕ ܝܠ̈ܐ ܦܝܫܐ ܡܘܢܫܝܐ، ܐܢܐ ܟܘܪ̈ܣܐ ܒܥܝ ܨܦܝܝ ܐܢܫܐ ܗܝܒܝ ܡܬܘܚ ܒܚܕܝܐ ܝܠܗ. ܡܚܣܐ ܕܒܚܙܝܐ ܝܠܗ، ܒܚܙܝܐ ܝܠܗ ܣܢܐ ܚܕܬܐ ܝܢܐ. ܚܕܬܐ ܝܢܐ، مثلا، ܫܘܝܐ، ܙܚܡܬ ܦܝܫܝܬܘܢ ܐܒܐ ܢܘܡܢܝܙܐ. ܗܘܝܬ ܒܣܝܡܬܐ، ܛܥܢܢ ܡܢܬܐ ܡܢܟ ܪܒܝ، ܛܥܢܢ ܡܢܬܐ ܡܢ ܡܠܬ ܩܕ ܟܠܘܟܘܢ ܐܬܝܬܘܢ ܘܚܫܝܬ ܠܗ ܡܓܘܫܚ ܒܕܠܐ، ܘܐܢܐ ܛܥܢܢ ܡܢܬܐ ܒܕܠܐ. Thank you. ܡܪܣܝ ܪܒܝ، ܗܘܝܬ ܪܒܐ ܒܣܝܡܬܐ، ܛܥܢܢ ܡܢܬܐ، ܛܥܢܢ ܡܢܬܐ. ܗܬ، ܗܬ. ܫܠܡܐ ܠܘܟܘܢ ܪܒܝ. ܕܐܟܝ؟ ܪܒܝ، ܪܒܐ ܒܫܝܢܐ ܝܬܘܢ. ܐܪܚܐ ܠܐ ܝܬܘܢ ܡܪܐ ܕܚܘܪܙܐ. ܚܘܪܙܐ ܩܐ ܒܘܬ ܚܛܪ ܕܝܘܟܘܢ ܝܠܗ، ܘܚܫܒܐ ܕܐܢ ܓܢܟ ܡܕܥܬ ܠܗ ܩܐ ܕܝܢ، ܗܢܝܬ ܓܘ ܕܐܢ ܡܕܪܣܐ، ܓܘ ܡܘܕܝ ܛܒܐ ܡܘܩܪܝܬܐ. ܫܡܝ ܕܝܢܐ ܟܘܪܘܫ. 12 ܫܢ̈ܐ ܡܘܕܝܪܘܬܐ ܗܘܝܬܝ، مديرة مدرسة ܗܘܝܬܝ. ܐܢ ܣܗܡܐ ܐܚܪܢܐ ܕܐ ܩܪܝܬܢ، ܡܘܩܪܝܬܢ ܓܘ ܚܘܟܡܐ، ܗܠ ܒܘܣܢܐ 16. ܐܘܟܝ، ܗܘܝܬ ܒܣܝܡܬܐ ܪܒܝ. ܪܒܝ، ܓܘ ܡܘܕܝ ܦܐܘܐ ܡܘܩܪܝܬܝ؟ ܡܘܩܪܝܬܐ 12 ܫܢ̈ܐ ܓܘ ܘܘ. ܗܘܝܬ ܪܒܐ ܒܣܝܡܬܐ. ܪܒܝ، ܚܙܝܐ ܠܟ ܠܐܟܐ ܐܣܟܘܠܝ̈ܐ ܩܕ ܥܒܕܝ، ܡܕܪܣܐ ܩܕ ܥܒܕܝ. ܡܘܕܝ ܚܫܒܬ ܩܐ ܒܘܬ ܕܐܢܝ ܓܡܥܝ̈ܬܐ؟ ܪܒܝ، ܠܐܟܐ ܒܚܙܝܐ ܝܘܢ ܩܕ ܚܕ ܪܒܝ ܓܘ ܕܐܗܐ ܚܘܪܙܐ ܘܓܢܗ ܐܝܬ ܠܗ ܐܣܟܘܠܝ̈ܐ ܕܝܟ. So، ܐܘܟܝ، ܒܣ ܒܬ ܐܙܠܢ ܩܐ ܕܝܘܟܘܢ، ܓܢܘܟܘܢ ܗܘܝܬܘܢ ܐܣܟܘܠܝ̈ܐ ܕܪܒܝ، ܘܐܕܝܘܡ ܐܝܟ ܚܕ ܪܒܝ ܐܬܝܬܘܢ ܠܐܟܐ. ܚܕ ܬܘܡܣܝ ܪܒܝ ܘܐܗܐ ܬܘܡܣܝ ܕܐ ܗܢܐ ܝܠܗ ناظم مدرسة. ܒܫܝܢܐ ناظم. ܪܒܝ، ܡܘ ܒܚܫܒܬ ܩܐ ܒܘܬ ܕܐܢܝ؟ ܢܪܕܝ. ܪܒܝ، ܡܘ ܒܚܫܒܬ ܩܐ ܒܘܬ ܕܐܢܝ ܚܘܪܙܐ؟ ܓܪܓ ܗܘܝ ܠܢ ܗܠܒܬ ܪܒܐ ܒܣܡܐ. ܟܡܐ ܕܙܘܕܐ ܗܘܝ ܒܣܡܐ. ܐܢܐ ܕܪܢ ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠ ܐܣܟܘܠܝ̈ܐ ܩܕ ܐܕܝܘܡ ܠܐܟܐ، ܡܢ ܓܒܐ ܕܟܠ ܡܠܬܐ ܕܚܝܬܘܢ ܘܡܘܠܦܝܬܘܢ ܩܐ ܕܝܢ، ܐܝܓܗ ܓܘ ܡܠܬܢ ܟܠ ܐܢܫ̈ܐ ܨܦܝܝ ܓܘ ܟܠ ܡܟܢܐ، ܗܬܡܢ ܙܚܡܬ ܕܝܘܟܘܢ ܝܠܗ. ܕܪܢ ܪܒܝ، ܪܒܐ ܪܒܐ ܗܘܝܬ ܒܣܝܡܬܐ، ܘܐܓܪ ܐܝܬ ܠܟ ܚܕ ܕܟܪܐ ܕܐܝܬ ܠܢ، ܕܟܪܐ ܟܠܢ. ܐܘܟܝ، ܪܒܐ ܪܒܐ ܗܘܝܬ ܒܣܝܡܬܐ ܪܒܝ. ܕܪܢ ܡܢܬܐ، ܗܘܝܬ ܒܣܝܡܬܐ ܚܫܝܬܐ ܒܡܓܪܫܐ ܚܘܝܕܐ. Thank you. ܡܚܠܝܬܐ ܪܒܝ. ܡܪܣܝ. ܐܘܟܝ. ܪܒܝ. ܐܘܟܝ. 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 ܫܠܡܐ. ܪܒܝ، ܒܛܠܒܐ ܡܢ ܗܘܝܬ ܪܒܐ ܒܣܝܡܬܐ ܘܩܡ ܒܛܠܒܐ ܩܕ ܓܢܟ ܡܕܥܬ ܠܗ، ܓܘ ܕܐܝ ܡܕܪܣܐ ܡܘܩܪܝܬܐ ܘܓܘ ܕܐܝ ܦܐܘܐ. ܫܡܝ ܝܠܗ ܐܠܒܪܬ، ܓܘ ܡܕܪܫܬܐ ܕܫܘܫܢ ܓܘ ܬܗܪܢ، ܫܢܬ 69 ܫܘܪܝ ܠܝ ܟܠܣ ܕ1، تخصصي ܓܘ ܡܬܘܬܐ ܒܓܒܢܝ ܝܠܗ. ܫܢܬ 67 ܗܘܐ ܠܝ ܚܠܦܬܐ ܓܒܝܪܢܬܐ، ܐܝܬ ܫܢܬ 67 ܐܬܝܐ. ܪܒܝ، ܠܐܟܐ ܐܬܝܐ ܠܢ ܐܣܟܘܠܝ̈ܐ ܩܕ ܗܘܝܐ ܐܘܟܝ، ܡܘ ܒܚܫܒܬ ܩܐ ܒܘܬ ܕܐܗܐ ܚܘܪܙܐ ܪܒܝ؟ ܒܝܕܥܝܐ ܝܘܢ ܩܕ ܫܢܬܐ ܬܪܝ ܝܠܗ ܐܗܐ ܚܘܪܙܐ ܗܘܝܐ ܝܠܗ، ܘܝܠ̈ܐ ܓܝܠܢ ܩܕ ܐܢܐ ܚܘܪܙܐ ܗܕܘܪܐ ܝܢܐ. ܒܝܕܥܝܐ ܝܘܢ ܩܕ ܗܬܡܢ ܒܬ ܗܘܝ ܡܨܘܝ̈ܬܐ، ܐܝܢܐ ܡܘ ܒܚܫܒܬ ܐܗܐ ܚܘܪܙܐ ܓܪܓ ܗܘܝ ܠܗ؟ ܪܒܐ، ܪܒܐ ܫܦܝܪܐ ܚܘܪܙܐ ܝܠܗ. ܪܒܐ ܐܢܫ̈ܐ ܒܝܕܥܝܐ ܝܢܐ، ܝܥܢܝ ܟܠܗ ܗܠܒܬ ܒܚܫܒܬ ܒܕ ܡܠܬ ܐܬܝ support ܥܒܕܝ ܠܗ ܡܢ ܐܘܟܝ، ܐܢܐ ܩܡ ܟܠ ܕܝܘܟܘܢ ܪܒܝ، ܚܘܪܙܐ ܕܝܘܟܘܢ ܝܠܗ، ܠܐ ܝܠܗ ܚܘܪܙܐ ܡܢ ܕܝܢ، ܚܘܪܙܐ ܡܪܐ ܕܚܘܪܙܐ ܐܚܬܘܢ ܝܬܘܢ ܪܒܝ، ܐܚܢܢ ܩܡ ܟܠ ܟܠܫܚ ܡܢ ܓܒܐ ܕܬܝܒܪܢܐ ܪܘܒܪܬ، ܟܠ ܝܠ̈ܐ ܩܕ ܝܢܐ ܬܝܒܪܢܐ ܕܐܗܐ ܚܘܪܙܐ، ܩܡ ܟܠ ܕܝܘܟܘܢ ܩܕ ܫܢܬܐ ܫܢܬܐ ܒܘܫ ܨܦܝܝ ܗܘܐ ܐܗܐ ܚܘܪܙܐ، ܘܒܘܫ ܕܘܙ، ܒܘܫ ܐܠܡܙ ܗܘܐ، ܓܘܪܐ ܗܘܐ ܩܕ ܒܝܕܥܝܐ ܝܘܢ ܩܕ ܪܒܐ ܙܚܡܬ ܕܪܝܫܬܘܢ ܩܐ ܟܠ ܝܠ̈ܐ، ܓܘܪܐ ܗܘܐ ܩܕ ܡܨܚ ܚܕ ܣܘܪܬܐ، ܣܘܪܬܐ ܓܘܪܐ ܗܘܐ ܓܘܪܐ ܩܕ ܟܠ ܚܘܒܐ ܩܕ ܝܢ ܒܝܘܟܘܢ، ܗܘܝܬ ܪܒܐ ܒܣܝܡܬܐ ܪܒܝ. ܚܕ ܡܢܕܝ ܡܙܝܕܐ ܝܠܗ، ܪܒܐ ܪܒܐ ܕܘܟܐ ܕܪܒܝ ܓܝܘܪܓܝܣ ܐܓܣܝ ܝܠܗ ܚܕ ܒܨܘܪܬܐ ܝܠܗ، ܩܕ ܠܝܬܢ ܕܐܟܝ ܟܠ ܚܕ ܡܢ ܪܒܝ ܪܒܐ ܒܫܡܐ. ܪܒܝ ܓܝܘܪܓܝܣ ܐܓܣܝ، ܕܘܟܬܘܪ ܒܨܘܪܬܐ ܝܠܗ ܚܕ ܕܐܟܝ ܐܡܪܢ، ܘܗܘܝܬ ܒܣܝܡܬܐ ܩܕ ܣܗܪܐ ܩܬܝ ܘܩܢܬ ܡܢܬܢ، ܘܟܡܐ ܨܦܝܝ ܝܠܗ ܐܬܝܐ ܩܕ ܥܕܢܐ ܚܕܟܡܐ ܪܒܝ ܠܐܟܐ، ܒܚܪܬܐ ܕܐܢܝ ܩܕ ܠܐ ܝܢܐ ܠܐܟܐ، ܩܢܬ ܡܢܬܢ، ܪܒܐ ܪܒܐ ܗܘܝܬ ܒܣܝܡܬܐ، ܐܢܬ ܗܘܝܬ ܒܣܝܡܬܐ ܩܕ ܐܬܝܬ ܪܒܝ. Thank you. ܚܫܝܬܐ ܓܪܓ ܡܓܪܫܚ ܡܘܕܠܐ. ܐܘܟܝ، ܐܟܐ ܟܡܐ ܚܫܝܬܐ ܡܓܪܫܚ، please. ܪܒܐ ܡܢ ܓܢܟ ܡܕܥܬ، ܪܒܐ ܒܝܕܥܝܐ ܩܕ ܪܒܐ ܐܢܫ̈ܐ ܕܐܗܐ video ܒܬ ܚܙܝ ܠܗ، ܒܝܕܥܝܐ ܩܕ ܝܘܟܘܢ ܟܠ ܐܣܟܘܠܝ̈ܐ ܕܝܘܟܘܢ ܝܢܐ. ܐܝܢܐ ܒܛܠܒܐ ܡܢܟ ܓܢܟ ܡܕܥܬ ܠܗ ܓܘ ܕܐܝ ܡܕܪܣܐ ܡܘܩܪܝܬܐ، ܓܘ ܡܘܕܝ ܦܐܘܐ ܡܘܩܪܝܬܐ. ܐܢܐ ܒܕܪܝܐ ܫܠܡܐ ܠܟܠ ܦܪܨܘܦܐ ܕܓܫܘܩܐ ܝܢܐ ܥܠܢ، ܒܛܥܢܬܐ ܕܡܢܬܐ ܡܢܘܟܘܢ ܩܕ ܐܗܐ ܫܘܠܐ ܡܘܬܒܝܬܘܢ، ܐܗܐ ܐܝܩܪܐ ܥܠ ܕܝܢ ܪܒܝ ܡܬܘܝܬܘܢ، ܘܗܪ ܒܗܝ ܥܕܢܐ ܐܢܐ ܫܡܝ ܝܠܗ ܢܪܡܝܢ ܡܢܨܘܪ، ܓܘ ܡܕܪܫܬܐ ܕܫܘܫܢ ܕܐܒܕܢ ܡܘܩܪܝܬܐ ܝܘܢ ܟܠܣܐ ܕܡܢ 1 ܗܠ ܟܠܣܐ ܕ6. ܓܘ ܡܕܪܫܬܐ ܕܫܘܫܢ ܬܗܪܢ ܡܘܩܪܝܬܐ ܝܘܢ ܠܫܢܐ ܐܬܘܪܝܐ، ܘܩܐ 50 ܫܢ̈ܐ ܗܠ ܐܕܝܐ، ܐܕܝܐ ܙܐ ܡܩܪܘܝܐ ܝܘܢ ܓܘ Turlock High School، ܘܡܢ ܡܩܪܝܬܐ ܠܐ ܝܘܢ ܟܠܝܬܐ 50 ܫܢ̈ܐ، ܐܫܝܬܐ 50 ܫܢ̈ܐ ܦܪܩܐ ܝܢܐ ܩܕ ܐܢܐ ܡܩܪܘܝܐ ܝܘܢ، ܘܗܘ ܐܝܩܪܐ ܒܘܫ ܓܘܪܐ ܩܐ ܕܝܢ ܪܒܝ ܝܠܗ، ܐܝ ܥܕܢܐ ܐܣܟܘܠܝ̈ܐ ܡܘܢܬܝܐ، ܡܛܝܐ ܥܠ ܕܪܓܐ ܥܠܝܐ ܒܚܙܝܐ ܝܘܚ، ܗܘ ܐܝܩܪܐ ܝܐ ܦܫܟܫ ܒܘܫ ܓܘܪܬܐ ܝܠܗ ܩܕ ܩܬܢ ܝܗܒܠ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܕܥܒܝܕܘ. ܐܕܝ ܫܡܥ ܠܝ ܐܡܪܐ 50 ܫܢ̈ܐ ܡܘܩܪܝܬܐ ܝܠܗ ܪܒܝ. So، ܒܬܪ 50 ܫܢ̈ܐ ܪܒܝ، ܗܬܡܢ ܚܙܐ ܠܟܝ ܪܒܐ ܐܣܟܘܠܝ̈ܐ ܠܐܟܐ ܩܕ ܡܘܩܪܝܬܐ، ܨܦܝܝ ܕܘܟܬܢ̈ܐ ܡܘܬܒܐ، ܡܘ ܒܚܫܒܐ ܕܐܝ ܥܕܢܐ ܡܛܝܬ ܥܠ ܕܐܢܝ ܐܣܟܘܠܝ̈ܐ ܒܚܙܝܐ ܨܦܝܝ ܕܘܟܬܢ̈ܐ ܡܘܬܒܐ، ܡܘ ܒܚܫܒܐ؟ ܐܝܡܢ ܕܚܕ ܒܓܘܢ ܟܕ ܕܪܬܗ ܒܓܪܐ ܘܪܕܐ ܫܦܝܪܐ ܝܗܘܐ، ܐܝ ܕܪܬܐ، ܗܘ ܒܓܘܢ ܪܒܐ ܟܐ ܗܘܐ ܚܕܝܐ. ܝܢ ܡܢ ܚܕ ܐܝܠܢܐ ܛܥܘܢܝܬ̈ܐ ܫܦܝܪ̈ܐ ܫܩܠܬ، ܟܐ ܗܘܬ ܚܕܝܐ ܒܕܗܘ ܝܡܫ ܒܕܗܝ ܛܥܘܢܬܐ. ܐܚܢܢ ܪܒܝ̈ܐ ܛܥܘܢܬܐ ܕܙܚܡܬܢ ܦܘܠܚܢܢ ܝܢܐ ܡܢܬܝܬܐ ܕܝܠܕ̈ܐ، ܘܗܠ ܐܕܝܐ ܐܝܬ ܠܝ ܐܝܩܪܐ ܩܕ ܒܝܕܥܝܐ ܝܘܢ ܝܠܕ̈ܢ ܟܠܗ ܡܘܢܬܝܐ، ܟܠܗ ܩܪܝܐ، ܟܠܗ ܥܠ ܕܪܓܐ ܥܠܝܐ. ܐܝܬ ܠܝ ܐܝܩܪܐ. ܪܒܐ ܒܣܝܡܬܐ ܩܕ ܦܘܩܕܬ. ܒܣܝܡܐ ܪܒܐ. ܡܪܣܝ. ܗܘܝܐ ܒܣܝܡܬܐ. ܒܣܝܡܐ. ܡܪܣܝ. ܚܕ ܫܟܠܐ ܓܗ ܓܪܫܐ. Thank you. Ready? ܪܒܝ، ܪܒܐ ܒܣܝܡܬܐ. ܝܡ ܪܒܐ ܒܣܝܡܬܐ ܩܕ ܦܘܩܕܬ ܕܐܗܐ ܚܘܪܙܐ. ܚܘܪܙܐ ܕܝܘܟܘܢ ܝܠܗ ܡܪܐ ܚܘܪܙܐ. ܐܝܢܐ ܒܛܠܒܐ ܡܢܟ ܩܕ ܐܢܐ ܚܘܒ ܗܪ ܚܙܐ ܠܝ ܓܘ parking lot ܩܐ ܕܝܘܟܘܢ ܪܒܝ، ܒܚܫܒܢ ܟܠ ܡܠܬܐ ܓܪܓ ܪܚܩܐ ܩܐ ܕܝܘܟܘܢ ܚܙܝܬܘܢ ܝܠܗ. ܒܛܠܒܐ ܪܒܝ ܓܢܗ ܚܕܟܡܐ ܡܕܝܬܐ ܓܘ ܕܡ ܡܕܪܣܐ ܡܘܩܪܝܬܐ ܓܘ ܡܕܪܣܐ. ܐܢܐ ܠܘܒܐ ܫܠܝܡܘ، ܐܠܒܬ ܬܪܝ ܠܘܒܐ ܐܝܬܠܢ، ܐܢܐ ܓܢܝ ܫܠܝܡܘ، ܒܝܬܝ ܓܘ ܒܝܢܐ 15 ܫܢ̈ܐ ܐܚܟܝ ܢܙܝܡ ܕܝܠܕ̈ܐ. ܩܕ ܐܕܝܐ ܒܐܬܝܐ ܝܢܐ ܥܠ Facebook، ܐܘܚܟܐ ܡܘܬܝ ܝܢܐ، ܐܘܚܟܐ ܡܦܩܝ ܝܢܐ، ܐܘܚܟܐ ܒܥܝܢ ܚܕܝܬܐ، ܐܢܐ ܪܒܐ ܐܣܘܣ ܡܘܪܒܬ ܦܪܦܠ ܠܐܟܐ. ܐܡܐ ܒܕܐܢܝ ܡܢܕܝ ܐܣܟܘܠܝ̈ܐ ܒܚܙܝܐ ܝܘܢ ܡܘܬܝܐ، ܪܒܐ، ܦܪܝܫܐ ܦܪܝܫܐ ܡܓܕ ܪܒܐ. ܚܕ ܡܢܕܝ ܐܚܟܝ ܒܥܝܢ ܡܕܟܪܢ، ܕܚܪܬ ܢܚܐ ܪܒܝ ܦܝܫܐ ܦܝܫܐ، ܩܕ مدير ܕܝܢ ܝܗܘܐ، ܪܒܐ ܝܠܕ̈ܐ ܐܣܟܘܠܝ̈ܐ ܙܐ ܐܠܗܐ ܡܢܚ ܠܗ، ܗܘܝܐ ܒܣܝܡܬܐ ܩܕ ܓܘ ܗܕܟܐ ܠܝܠܐ ܕܟܝܪܐ ܠܗ، ܘܩܕ ܝܢ ܡܠܘܦܐ ܡܢ ܪܒܝ ܩܕ ܐܘܪܚܐ ܕܘܙ ܝܠܗ، ܒܬܪ 15 ܫܢ̈ܐ ܢܙܝܡ ܒܝܬܐ ܓܘ ܡܕܪܣܐ ܝܠܕ̈ܐ، ܐܕܝܘܡ ܒܬܟܪܐ ܚܕ ܪܒܝ ܩܕ، okay، so، ܒܠܟܐ ܡܢܘܟ ܫܪܐ ܒܘܫ ܓܠܕܐ. ܘܐܗܐ ܩܕ ܝܢ ܡܠܘܦܐ ܒܦܨܠ ܬܢܝ ܩܕ ܦܝܫܟܫܝܬܐ ܕܡܪܢ، ܐܚܢܢ ܡܝܩܪܚ ܠܗܘܢ، ܒܠܝܬܐ ܠܘܟܘܢ ܗܪ ܓܘ ܩܕ ܕܐܟܝ ܐܡܪܚ ܒܫܡܐ ܕܡܘܠܦܢܐ ܝܬܘܢ، ܘܢܙܝܡ ܕܝܠܝܬܐ ܓܘ ܡܕܪܣܐ، ܒܬܟܪܐ ܘܒܝܢܬ ܡܢ ܪܒܝ، ܗܘܝܬ ܪܒܐ ܒܣܝܡܬܐ، ܘܪܒܝ ܡܘ ܒܚܫܒܐ ܗܘܝ ܕܐܟܝ؟ ܒܝܕܥܝܐ ܪܒܐ ܟܬܘܢ ܝܠܗ، ܪܒܐ ܟܬܘܢ ܝܠܗ، ܡܒܣܘܡܐ ܝܘܚ ܘܠܝܐ ܝܬܘܢ ܥܡܢ، ܪܒܐ ܝܩܘܪܐ، ܪܒܐ ܝܩܘܪܐ ܫܘܠܐ. ܐܝܬ ܠܝ ܗܝܒܝ ܒܘܫ ܙܘܕܐ ܗܘܝܬܘܢ ܟܐ ܠܫܢܐ ܐܠܗܐ ܓܪܘܟܘܢ، ܐܡܐ ܦܣ ܠܐ ܡܚܝܬܘܢ. ܡܘܚܠܝܬ ܐܢܐ ܦܪܣܝ ܩܐ ܓܒܬܝ ܒܬ ܟܐ ܡܫܬܪܝ ܚܛܠܝܐ ܚܬܝܬܐ. ܓܪܓ ܟܠܝܬܘܢ ܘܓܪܓ ܗܢܐ ܚܘܪܙܐ ܗܘܝܬܘܢ. ܒܣ ܠܙܡ ܒܬ ܚܬܡܢ، ܚܬܡܢ. ܪܒܝ، ܪܒܐ ܛܥܢܢ ܡܢܬܐ، ܗܘܝܬ ܪܒܐ ܒܣ ܐܚܢܢ ܛܥܢܢ ܡܢܬܐ ܡܢܝ ܡܪܐ ܕܚܘܪܙܐ ܐܚܬܘܢ، ܡܢܘܟܘܢ ܛܥܢܢ ܡܢܬܐ ܩܕ ܦܘܩܕܝܬܘܢ ܠܐܟܐ، ܘܩܐ ܟܠܢ ܠܐܟܐ ܩܐ ܕܝܘܟܘܢ ܡܢ ܓܒܐ ܕܓܢܝ، ܡܢ ܓܒܐ ܕܝܠܕ̈ܐ، ܪܘܒܪܬ، ܐܕܝ، ܟܠ ܝܠܕ̈ܐ ܩܕ ܗܝܒܪܢܐ ܒܝܢܐ ܠܐܟܐ ܘܦܛܪܢܐ ܕܐܗܐ ܚܘܪܙܐ ܒܝܢܐ، ܩܐ ܟܠܢ ܩܐ ܕܝܘܟܘܢ ܩܕ ܡܡܛܚ ܠܗ ܠܕܗܝ ܕܘܟܬܐ ܩܕ ܥܠ ܐܝܩܪܐ ܕܝܘܟܘܢ ܗܘܐ، because ܪܒܐ ܡܘܪܝ ܠܐܟܐ ܡܢ ܓܒܐ ܕܐܝܩܪܐ ܩܐ ܕܝܢ، ܘܕܐܟܝ ܐܡܪܚ ܫܡܘܟܘܢ ܥܠܘܟܘܢ ܪܒܝ ܕܝܢ. ܒܬ ܫܠܫܚ ܩܕ ܟܠ ܫܢܬܐ ܒܘܫ ܚܝܪܐ ܗܘܚ ܚܕ ܩܐ ܪܒܐ ܪܒܐ ܒܣܝܡܬܐ ܪܒܝ ܬܢܝ، ܚܕ ܫܢܬܐ ܕܐܓܪ ܡܓܪܫܚ ܪܒܝ ܡܘܝܕܠܐ، ܡܪܣܝ. ܪܒܝ، ܫܠܡܐ. ܛܥܢܢ ܡܢܬܐ، ܕܐܡܪܝ ܩܐ ܟܠܝ ܪ̈ܒܝܐ، ܩܕ ܥܒܝܕܐ ܝܬܘܢ ܥܠ ܚܘܪܙܐ ܕܓܢܘܟܘܢ. ܕܐܟܝ ܝܢܐ ܗܡܙܡܐ ܪܒܐ ܐܢܫ̈ܐ ܕܐܚܢܢ، ܩܐ ܟܠܘܟܘܢ ܙܡܪܐ، ܩܐ ܟܠܝ ܫܟܠܐ ܕܓܢܘܟܘܢ. ܐܓܪ ܬܪܝ ܓܘܪ̈ܐ ܐܢܫ̈ܐ ܝܢܐ ܪܒܝ. ܚܕ ܓܘܪܐ ܐܢܫ̈ܐ ܝܢܐ ܩܕ ܪܒܝ ܝܢܐ ܘܟܡܐ ܓܢܝܗܝ ܝܢܐ ܘܦܝܫܢ̈ܐ ܐܣܟܘܠܝ̈ܐ ܕܝܘܟܘܢ. ܟܠ ܚܕ ܡܢܢ ܩܕ ܐܕܝܘܡ ܐܬܝܚ ܠܐܟܐ، ܐܬܝܚ ܩܕ ܚܕ ܬܪܝ ܕܐ ܡܢ ܪܒܝܢ ܚܙܚ ܠܗܘܢ. ܠܝܬ ܠܢ ܩܪܒܝ ܓܘ ܕܐܗܐ ܚܘܪܙܐ. ܟܠ ܐܬܝܐ ܝܠܗ ܠܐܟܐ، ܐܓܪ ܪܒܝ ܝܠܗ، ܪܒܝ ܝܠܗ، ܐܓܪ ܐܢܝ ܐܚܪ̈ܢܐ ܫܒܘܩ ܡܢ ܪܒܝ، ܐܢܝ ܐܢܫ̈ܐ ܝܢܐ ܩܕ ܐܬܝܐ ܝܢܐ ܩܕ ܪܒܝ ܚܙܝ ܠܗܘܢ، ܐܢܝ ܐܢܫ̈ܐ ܩܕ ܗܘܝܪܐ ܝܢܐ ܒܫܢ̈ܐ ܡܛܚ ܠܨܦܝܝ ܕܘܟܬܢ̈ܐ. ܒܛܠܒܢ ܚܕܟܐ ܚܕܟܐ ܓܢܘܟ ܡܕܥܬ ܠܗ ܘܓܘ ܕܐܡ ܡܕܪܣܐ ܡܘܩܪܝܐ ܘܬܢܝܬ ܠܢ. ܐܢܐ ܬܘܡܣܝ ܓܘ ܫܢܬܐ ܕ1949 استخدام ܗܘܐ ܠܝ ܡܢ ܬܗܪܢ، ܕܡܝܣܬܪ ܦܘܪܩܢ ܘܚܫ ܠܝ ܩܐ ܐܒܕܢ، ܬܡܐ ܓܘ مدرسة دولت ܡܩܪܘܝܐ ܝܘܢ، ܚܪܬܐ مدرسة ܚܙܐ ܠܝ ܐܣܟܘܠܝ̈ܐ ܬܡܐ ܗܝܟ مدرسة ܠܝܬ ܠܗܘܢ، ܚܕ ܡܢ ܐܣܟܘܠܝ̈ܐ ܒܒܘ ܐܢܫܐ ܕܗܕܡܐ ܕܡܘܬܒܐ ܗܘܐ، ܐܡܝܪܝ ܩܬܘ، ܐܡܝܪܝ ܩܡܘ ܐܚܬܘܢ مدرسة ܠܝܬ ܠܘܟܘܢ؟ ܐܡܝܪܗ ܠܝܬ ܠܢ ܙܘܙ̈ܐ. ܐܡܝܪܗ ܩܡܘ ܚܕ ܡܢܕܝ ܙܥܘܪܐ ܠܝܬ ܠܢ ܬܡܐ ܚܫܬܝ ܬܡܐ؟ ܐܚܘܢ ܫܪܝ ܡܢ ܐܢܐ ܟܠ ܗܝܪ ܡܘܟܘܢ، ܫܘܠܢ إداري. ܚܫ ܠܗܘܢ ܡܢ شركة نفت ܐܘܦܪܫ ܒܠܗܘܢ مدرسة ܣܘܣܢ، مدرسة ܣܘܣܢ ܐܒܕܢ. ܗܪ ܡܢ ܕܗܝ ܫܢܬܐ ܫܘܪܐ ܠܗܘܢ، ܬܠܬ ܫܢ̈ܐ، ܬܪܝ ܫܢ̈ܐ ܠܐ ܓܪܫ ܠܗ، مدرسة ܦܪܩ ܠܗ، ܚܪܬܐ ܥܒܝܕܐ ܠܗ مدرسة دبستان آمادگی، ܡܢ ܫܢܬܐ ܕ1959 مدرسة ܫܘܪܐ ܠܗ. ܐܕܝܐ ܗܘܝܐ ܝܠܗ 52 ܫܢ̈ܐ مدرسة ܣܘܣܢ، ܐܢܝ ܐܣܟܘܠܝ̈ܐ ܟܐ ܠܐܟܐ ܒܚܙܝܐ ܝܢ ܗܡܙܘܡܐ ܝܢܐ، ܒܬܪ ܩܬܘܟܘܢ 60 ܫܢ̈ܐ ܥܒܪܘ ܝܬܘܢ. ܡܢ ܗܝ ܕܘܙ ܝܢܐ 59، 60 ܫܢ̈ܐ. ܐܢܝ ܐܣܟܘܠܝ̈ܐ ܕܝܢ ܝܗܘܐ، ܐܢܐ ܦܝܫܠܝ ܓܘ ܐܒܕܢ ܬܡܢ ܫܢ̈ܐ، 22 ܫܢ̈ܐ، ناظم مدرسة ܣܘܣܢ ܝܘܢ، ܓܘ مدرسة دولت ܡܩܪܘܝܐ ܝܘܢ، ܚܪܬܐ ܗܘܐ ܠܝ مدير مدرسة ܣܘܣܢ، ܘمدرسة ܢܝܢܘܐ دبيرستان ܥܒܝܕܐ ܠܢ ܬܡܐ، ܡܢ ܒܬܪ ܕܗܝ، مثلاً، ܡܪܝ ܝܘܚܢܢ ܬܗܪܢ ܐܬܐ ܠܗ ܩܐܝ ܡܢ ܐܒܕܢ، ܐܡܝܪܗ ܓܪܓ ܐܬܝܬ ܬܗܪܢ ܗܘܬ مدير مدرسة ܒܗܢܐ، ܩܬܝ ܝܘܢ ܫܩܠ ܠܗ، ܚܫ ܠܝ ܬܗܪܢ، ܗܘܐ ܠܝ مدرسة ܒܗܢܐ، مجتمع تحصيلي، ܚܡܫܐ ܫܢ̈ܐ، ܐܫܬܐ ܫܢ̈ܐ ܕܬܡܐ مدير ܝܘܢ، ܚܪܬܐ ܐܚܪܢܐ بازنشست ܗܘܐ ܠܝ، ܘܠܗܕ ܐܕܝܐ ܐܢܝ ܐܣܟܘܠܝ̈ܐ ܟܐ ܒܚܙܝܐ ܝܘܢ، واقعاً ܡܚ ܝܠ̈ܐ ܕܝܠ̈ܐ ܝܢܐ. ܟܠ ܚܕ ܪܒܝ ܕܢܐ ܡܢܬܢ ܐܢܐ ܡܢ ܓܒܐ ܕܓܢܝ، ܡܢ ܓܒܐ ܕܟܠ ܐܣܟܘܠܝ̈ܐ ܩܕ ܒܝܢܐ ܫܓܪܕܐ ܕܝܘܟܘܢ، ܙܚܡܬ ܓܪܝܫܬܘܢ، ܐܡܝܪܝ ܐܓܪ ܨܦܝܝ ܕܘܟܬܢܐ ܡܬܚ ܐܚܢܢ ܙܚܡܬ ܕܝܘܟܘܢ ܒܝܢܐ، ܐܢܝ ܕܪ̈ܣܐ ܒܝܢܐ ܩܕ ܐܕܝܐ ܡܩܪܝܐ ܝܬܘܢ ܓܘ ܟܠ ܦܒܐ، ܓܘ ܦܒܐ ܕܢܫܝܬܐ، ܓܘ ܦܒܐ ܕܩܪܝܬܐ، ܗܘܝܬܘܢ ܒܣܝܡ̈ܐ. ܪܒܝ، ܒܝܕܥܝܐ ܝܘܢ ܒܨܘܪܝܬܐ ܐܝܬܢ، ܫܢܬܐ ܬܪܝ ܕܐܢܐ ܚܘܪܙܐ ܝܠܗ. ܘܐܝܢܐ ܡܘ ܒܚܫܒܬ ܩܐ ܒܘܬ ܕܐܢܐ ܚܘܪܙܐ؟ ܠܙܡ ܐܢܐ ܚܘܪܙܐ ܗܘܝ ܪܒܝ؟ ܡܢ ܚܕ ܓܒܐ ܗܝ، ܡܢ ܚܕ ܓܒܐ ܠܐ. ܨܦܝܝ ܝܢܐ ܩܕ ܩܐ ܪܒܝ ܚܕ احترام ܡܬܒܝܬܘܢ ܩܐ ܐܝܩܪܐ ܩܬܝ. ܘܠܐ ܒܚܙܝܐ ܝܘܢ ܫܢܬܐ ܥܒܪܐ ܓܡܥܬ ܪܒܐ ܬܘܐ، ܐܝ ܫܢܬܐ ܕܘܠܗ ܒܘܫ ܒܣܝܡ. ܗܠܐ ܥܠܬ ܐܝ ܡܘ ܝܠܗ، ܩܡܘ ܠܐ ܝܢܐ ܒܐܬܝܐ، ܠܐ ܝܢܐ ܫܪܘܟܐ، ܐܢܐ ܠܐ ܝܘܢ. ܒܣ ممكن ܐܢܝ ܚܕ ܓܘܠܬܐ ܒܣ ܝܢܐ، ܪܒܝ، ܚܕ نقصان ܒܣ ܝܢܐ. ܢܙܪܘܟܘܢ ܒܣ ܐܗܐ ܝܠܗ ܩܕ ܐܗܐ ܚܘܪܙܐ ܓܪܓ ܗܘܐ، ܐܝܢܐ ܡܠܬܢ ܓܪܓ support ܥܒܕܐ. So ܛܠܒܚ ܡܢ ܡܠܬ support ܥܒܕܐ، ܐܡܝܪܝ ܠܐܟܐ ܬܪܝ ܓܘܪ̈ܐ ܐܢܫ̈ܐ ܐܝܬܠܢ. ܝܐ ܐܣܟܘܠܝ̈ܐ ܝܢܐ ܩܕ ܒܐܬܝܐ ܚܙܚ ܠܘܟܘܢ، ܬܚܪܚ ܠܘܟܘܢ. ܐܢܐ ܫܢܬܐ ܥܒܪܐ ܒܘܫ ܙܘܕܐ ܐܣܟܘܠܝ̈ܐ ܠܐܟܐ ܚܙܐ ܠܝ. Okay، ܒܛܠܒܚ ܩܕ ܐܣܟܘܠܝ̈ܐ ܐܝܟܐ ܕܝܬܘܢ، ܐܗܐ ܚܘܪܙܐ support ܥܒܕܝܬܘܢ ܠܗ، ܕܐܟܝ ܒܚܙܝܐ ܝܬܘܢ ܪܒܝ ܕܓܢܢ ܒܚܙܝܐ ܝܘܚ ܪܒܝ ܩܕ ܐܓܪ ܡܛܝܚ ܚܕ ܕܘܟܬܐ ܐܕܝܘܡ ܬܚܪܚ ܩܕ ܟܠܢ ܪܒܝ ܙܚܡܬ ܓܪܝܫܢܐ، ܟܠܫܢܐ ܩܕ ܐܕܝܘܡ ܐܚܢܢ ܠܕܐܗܐ ܕܘܟܬܐ ܡܛܝܚ. ܓܪܓ support ܗܘܐ ܐܗܐ ܚܘܪܙܐ، ܐܢܐ ܕܠܐܟܐ ܩܒܘܠܢ ܡܢ ܓܒܐ ܕܓܢܝ ܪܒܝ، ܡܢ ܓܒܐ ܕܟܠ ܬܝܒܪܢ ܕܐܗܐ ܚܘܪܙܐ ܩܕ ܫܢܬܐ ܠܫܢܬܐ ܐܗܐ ܚܘܪܙܐ ܒܘܫ ܨܦܝܝ ܒܣܝܡܐ ܗܘܐ. ܪܒܐ ܙܚܡܬ ܓܪܝܫܢܐ. ܗܘܝܬܘܢ ܒܣܝܡ̈ܐ ܩܕ ܐܬܝܬܘܢ ܘܡܚܠܝܡܘܢ ܠܢ ܩܐ ܒܘܬ ܒܨܘܪܝܬܐ. ܡܪܣܝ. ܪܒܝ، ܚܕ ܫܟܠܐ ܐܓܪ ܡܓܪܫܚ ܡܝܕܢܐ. Okay، ܫܪܚ؟ Okay، ܫܪܚ. ܪܒܝ، ܪܒܐ ܪܒܐ ܒܫܝܢܐ. ܕܝܢܐ، ܡܢ ܕܐܗܐ ܥܕܢܐ ܩܕ ܒܝܗܒܐ ܠܟ ܚܘܪܙܐ، ܚܘܪܙܐ ܕܓܢܘܟܘܢ، ܡܪܐ ܕܚܘܪܙܐ ܐܚܬܘܢ ܝܬܘܢ. ܝܥܢܝ ܓܢܢ support. ܐܝܢܐ ܩܕܡ ܓܢܟܝ ܡܚܝܠܐ، ܐܝܟܐ ܕܝܢ ܓܘ مدرسة ܡܘܩܝܡܬܐ؟ ܐܢܐ 13 ܫܢ̈ܐ ܓܘ ܐܒܕܢ ناظم مدرسة ܗܘܝܬܢ، ܡܢ ܬܡܐ ܐܬܝܬܢ ܬܗܪܢ، ܒܗܢܡ ܬܠܬܐ ܐܪܒܥܐ ܫܢ̈ܐ ܡܘܩܪܝܬܢ، ܚܪܬܐ ܚܫܠܝ مدرسة دولتي، ܬܠܬܐ ܫܢ̈ܐ ܡܘܩܪܝܬܢ ܓܘ مدرسة دولتي ܡܢ ܟܠ ܡܢܕܝ. 33 ܫܢ̈ܐ ܡܘܩܪܝܬܐ ܕܪܒܝ، so ܗܬܡܐ ܐܝܬܠܟ ܪܒܐ ܪܒܐ ܕܟܪ̈ܝܬܐ. ܐܝܬܠܟ ܚܕ ܕܟܪܬܐ ܩܕ ܗܩܝܬ ܠܢ ܡܢ ܥܕܢܐ ܕܡܩܪܝܬܐ؟ ܗܡ ܕܟܪܝܬܐ ܪܒܐ ܐܝܬܠܝ ܡܢ ܐܣܟܘܠܝ̈ܐ ܕܓܢܝ ܝܢܐ ܟܠ ܣܗܡܐ ܙܘܕܐ. ܚܕ ܡܢ ܐܣܟܘܠܝ̈ܐ ܩܕ ܐܬܐ ܐܣܟܘܠܝ̈ܐ ܕܝܟ ܐܬܐ ܠܗ ܩܡ ܐܡܪ ܐܢܐ ܐܣܟܘܠܝ̈ܐ ܕܝܟ ܝܢܐ. ܐܢܐ ܗܪ ܚܕ ܦܝܡܝ ܓܫܘܩܐ ܐܘ ܩܕ ܚܡܩ ܠܗ ܚܕ ܫܘܪܝ ܠܢ ܬܪ ܡܢ ܒܟܝܐ. ܪܒܝ، ܡܘ ܒܚܫܒܬ ܩܐ ܒܘܬ ܕܐܢܝ ܚܘܪܙܐ؟ ܠܙܡ ܐܢܝ ܚܘܪܙܐ ܥܒܝ؟ ܠܙܡ ܝܠܗ، ܩܡܘ ܠܐ ܝܠܗ ܠܙܡ؟ ܩܕ ܗܡ ܒܚܙܝܐ ܗܡ ܕܘܣܬ̈ܐ، ܗܡ ܪܒܝ، ܗܡ ܕܘ ܐܢܫ̈ܐ ܒܘܫ ܙܘܕܐ ܡܢ ܐܢܫ̈ܐ ܐܚܪ̈ܢܐ ܐܫܢܝܐ ܝܢܐ. ܒܘܫ ܡܢ ܒܚܙܝܐ ܝܢܐ ܗܘܝ ܕܠܝ. ܐܢܐ ܡܢܟ ܒܛܠܒܢ ܩܐ ܒܘܬ ܒܨܘܪ̈ܝܬܐ ܕܐܕܝܘܡ ܡܚܕܝܬܘܢ ܠܢ، ܐܝܢܐ ܗܪ ܠܐܟܐ ܕܐܕܝܘܡ ܩܒܘܠܢ ܩܕ ܟܠ ܫܢܬܐ ܒܘܫ ܨܦܝܝ ܥܒܕܚ ܠܗ. ܒܚܫܒܬ، ܡܘ ܒܚܫܒܬ ܪܒܝ، ܓܪܓ ܡܠܬ support ܠܗ ܐܚܟܝ ܕܐܢܝ ܚܘܪܙܐ ܠܙܡ ܝܠܗ؟ ܒܣ ܓܪܓ ܡܠܬ support ܠܗ. ܗܘܝܬ ܒܣܝܡܬܐ ܪܒܝ، ܐܢܐ ܓܢܝ ܡܢ Los Angeles ܝܘܢ. ܗܘܝܬ ܪܒܐ ܪܒܐ ܒܣܝܡܬܐ. Okay، ܒܣ ܐܝܓܗ ܐܝܬܠܢ ܐܢܫ̈ܐ ܪܒܝ ܡܢ Los Angeles ܝܢܐ، ܐܢܐ ܓܢܝ ܕܐܡܪܝ ܪܒܝ ܡܢ Los Angeles ܝܘܢ. ܠܙܡ ܝܠܗ ܟܠ ܫܢܬܐ ܗܘܝ ܒܣܝܡܐ ܗܠ ܐܕܝܐ support ܥܒܝܕܐ. ܗܘܝܬ ܪܒܐ ܒܣܝܡܬܐ. ܟܬܘܢ ܚܕܟܡܐ ܪܒܝ، ܐܝܢܐ ܐܚܪܢܐ ܗܘܝ ܒܣܝܡܐ ܐܢܫ̈ܐ ܩܕ ܐܬܝܐ ܝܢܐ ܐܕܝܐ، ܘܒܛܠܒܚ ܩܕ ܫܢܬܐ ܥܠ ܫܢܬܐ ܒܘܫ support ܥܒܕܝܬܘܢ ܠܗ، ܓܡܥܬܐ ܪܒܝ ܝܠܗ، ܡܪܐ ܕܐܗܐ ܚܘܪܙܐ ܪܒܝ ܝܠܗ، ܘܠܙܡ ܝܠܗ ܩܕ ܐܬܐ ܚܙܐ ܚܪܐ. ܪܒܝ، ܡܘ ܐܝܕܢ ܒܚܙܝܐ ܝܘܬ ܐܣܟܘܠܝ̈ܐ، ܡܘ ܓܪܒܝܐ ܝܠܗ، ܐܕܝܐ ܒܚܕܪܐ ܓܘ ܕܐܗܐ ܨܠܘܢ، so ܒܚܙܝܐ ܝܘܬ ܐܣܟܘܠܝ̈ܐ. Okay، ܠܐܟܐ ܚܕ ܐܣܟܘܠܝܬܐ ܐܝܬܠܢ، ܦܪܕܘܢ ܠܐܟܐ ܚܕ ܫܘܬܐ ܪܒܝ. Okay، ܪܒܐ ܪܒܐ ܒܚܕܝܐ ܪܒܝ. ܐܢܬ ܓܢܘܟܘܢ ܡܘܕܝ ܝܠܗ؟ ܐܢܐ ܝܘܢ ܠܝܢܐ ܡܩܕܣ ܡܢܫܝ. ܪܒܝ ܠܝܢܐ ܠܐܟܐ ܝܠܗ. ܪܒܝ ܠܝܢܐ ܓܢܗ ܐܕܝܐ ܚܘܒ ܒܩܪܝܐ ܝܘܚ ܪܒܝ ܠܝܢܐ، ܐܝܢܐ ܕܘܠܗ ܩܕ ܝܢ ܡܪܐ ܝܠܗ ܩܕ ܐܢܐ ܓܢܝ ܐܣܟܘܠܝܬܐ ܒܝܬܢ. ܚܙܚ ܪܒܝ ܡܐ ܒܝܬ ܠܗ. ܪܒܝ ܡܐ ܒܝܬ ܠܗ؟ ܪܒܝ ܡܐ ܐܢܐ ܓܢܝ ܝܘܡܐ ܪܒܝ ܒܝܬܢ، ܡܕܪܣܐ ܢܝܢܘ ܟܒܚܫܝ ܚܕܟܡܐ ܩܡ ܕܝܘܣ ܡܕܝܪ ܚܕܟܡܐ ܐܘܝ ܬܘܡܣܝ، ܐܕܝܐ ܓܢܝ ܩܡ ܬܘܡܣܝ ܒܢ ܪܒܝ. ܗܘܝܬ ܪܒܐ ܒܣܝܡܬܐ. ܓܘ ܚܕ ܚܘܪܙܐ ܩܕ ܒܚܙܝܐ ܝܘܚ ܚܕ ܪܒܝ، ܚܕ ܐܣܟܘܠܝܬܐ. ܘܐܣܟܘܠܝܬܐ ܓܘ ܓܢܗ ܕܒܝܬ ܠܗ ܪܒܝ. ܘܪܒܝ ܟܡܐ ܫܢ̈ܐ ܡܘܩܪܝܬܐ ܓܘ ܦܐܪܐ ܡܘܩܪܝܬܐ؟ ܐܢܐ ܕܒܣܬܢ ܡܘܩܪܝܬܐ، 20 ܫܢ̈ܐ ܡܘܩܪܝܬܐ، 20 ܫܢ̈ܐ، ܐܢ ܟܡܐ ܫܢ̈ܐ ܩܕܡܝܐ، ܪܒܐ ܫܢ̈ܐ ܩܕܡܝܐ ܓܘ ܫܡܠ ܕܝܪܢ ܟܒܚ ܗܘܐ، ܒܝܠ ܪܘܕܒܪ ܓܘ ܪܫܬ ܚܕ ܡܕܪܣܐ ܗܘܐ ܬܡܐ، ܗܡ ܟܚܝܚ ܗܘܐ ܗܡ ܟܡܩܪܝܢ ܗܘܐ. ܬܠܬܐ ܫܢ̈ܐ ܐܚܪ̈ܝܐ ܡܢ ܩܕܡ ܐܬܚ ܗܘܐ ܐܡܪܝܟܐ ܐܢܐ ܚܫܚܝ ܬܗܪܢ، ܚܫܚܢ ܬܗܪܢ، ܘܓܘ ܡܕܪܣܐ ܬܗܪܢ ܬܠܬܐ ܫܢ̈ܐ. Okay، ܗܘܝܬ ܒܣܝܡܬܐ ܪܒܝ. ܐܡܪܝ، ܡܪܐ ܕܚܘܪܙܐ ܐܚܬܘܢ ܝܬܘܢ، ܠܐ ܩܕ ܐܪܚܐ ܕܚܘܪܙܐ ܝܬܘܢ. ܡܘ ܒܚܫܒܬܘܢ ܩܐ ܒܘܬ ܕܐܢܝ ܚܘܪܙܐ؟ ܠܙܡ ܝܠܗ ܐܢܝ ܚܘܪܙܐ ܗܘܝ ܒܘܩܪܐ ܩܕܡܝܐ؟ ܗܝ، ܪܒܐ ܨܦܝܝ ܝܠܗ، ܚܘܪܙܐ ܝܠܗ ܪܒܐ ܨܦܝܝ ܝܠܗ، ܣܒܒ ܐܢܐ ܩܡ ܬܘܡܣܝ ܠܐ ܡܕܥ ܟܡܐ ܫܢ̈ܐ ܠܐ ܡܚܙܝܬܐ، ܪܒܐ ܪܒܐ ܫܢ̈ܐ ܠܐ ܡܚܙܝܬܐ، ܠܐ ܫܢ̈ܐ ܠܐ ܡܚܙܝܬܐ، ܪܒܐ ܪܒܐ. ܒܣ ܡܠܬ ܓܪܓ support ܥܒܕܐ ܠܗ، ܒܚܫܒܢ ܠܙܡ ܝܠܗ ܩܕ support ܗܘܝܐ. ܠܙܡ. ܗܘܝܬܘܢ ܒܣܝܡܐ. Okay، ܐܕܝܘܡ ܒܚܙܝܐ ܝܘܚ ܠܐܟܐ. So، ܪܒܝ ܠܐܟܐ ܝܠܗ، ܘܕܐܟܝ ܐܡܪܢ ܫܘܬܦܪܐ ܕܐܟܝ ܗܪ ܐܗܐ ܓܡܥܬܐ ܐܝܬ ܗܘܐ، ܘܓܘ ܓܡܥܬܐ ܕܫܘܬܦܪܐ ܚܕ ܐܣܟܘܠܝܬܐ ܩܐ ܪܒܝ ܡܫܘܚ ܠܗ ܩܕ ܓܢܗ ܕܒܝܬ ܠܗ ܪܒܝ، ܘܟܡܐ ܫܦܝܪܬܐ ܝܠܗ، ܟܡܐ ܫܦܝܪܬܐ ܒܝܬ ܠܗ، ܒܚܫܒܢ ܐܝ دقيقة ܩܕ ܚܙܝܬܘܢ ܩܐ ܕܐܗܐ، ܗܬܡܐ ܪܒܐ ܫܦܝܪܬܐ دقيقة ܒܝܬ ܠܗ ܩܕ ܚܙܝܬܘܢ ܪܒܝܬܐ، ܘܟܡܐ ܡܚܝܢܬܐ ܒܝܬ ܠܗ، ܘܗܪ ܐܝ ܥܕܢܐ ܒܠܟܐ ܓܘ ܗܕܟܐ ܚܘܪܙܐ، ܐܝ ܥܕܢܐ ܐܬ ܫܠܡܐ ܠܟ ܪܒܝ، ܒܠܟܐ ܚܕ ܐܚܪܢܐ ܡܢ ܕܝܘܟ ܕܝܢ ܡܢ ܫܠܡܐ ܠܟ ܪܒܝ، ܫܡ ܓܢܟ ܕܐܬܝ ܪܒܝ، ܒܠܟܐ ܕܢܐ ܡܢ ܕܝܘܟ ܒܬܝܬܘܢ، ܓܘ ܚܘܪܙܐ ܕܓܢܘܟܘܢ، ܡܪܐ ܕܚܘܪܙܐ ܝܬܘܢ، ܩܒܘܠܐ ܡܢ ܓܒܐ ܕܓܢܝ ܪܒܝ، ܘܡܢ ܓܒܐ ܕܬܓܪܢܐ ܕܚܘܪܙܐ، ܪܘܒܪܬ، ܐܝܕܝ، ܓܢܐ ܫܡܢܐ، ܠܐ ܡܪܐ، ܒܣܝܡܐ ܝܠܗ ܪܒܝ، ܒܣܝܡܐ ܝܠܗ. ܐܝܓܗ ܟܠ ܫܡܢ̈ܐ ܠܐ ܡܪܐ، ܪܘܢܝ ܗܘܝܐ ܒܣܝܡܐ، ܟܠ ܪܒܐ ܙܚܡܬ ܓܪܝܫܢܐ، ܐܝܓܗ ܫܡܢ̈ܐ ܕܡܘܫܝܐ ܩܐ ܕܝܢ ܡܚܠܝܡܘܢ، ܘܒܨܘܪܝܬܐ ܩܐ ܕܝܢ ܡܚܠܝܡܘܢ، ܒܬ ܫܠܫܚ، ܩܒܘܠܐ ܝܘܚ ܕܐܟܝ ܪܒܝ ܐܡܝܪܗ ܠܙܡ ܝܠܗ ܐܢܐ ܚܘܪܙܐ ܗܘܝ، ܓܪܓ support ܥܒܕܝܬܘܢ، ܐܬܝܬܘܢ ܕܐܟܝ ܕܝܬܘܢ، ܗܘܝܬܘܢ ܒܣܝܡܐ ܕܝܠܗ، ܐܝܢܐ ܠܙܡ ܝܠܗ ܩܕ ܐܚܪܢܐ support ܗܘܚ، ܘܕܝܢܐ ܡܢܬܢ، ܪܒܝ، ܪܒܐ ܒܣܝܡܐ، ܪܒܐ ܒܣܝܡܐ، ܚܫܝ ܚܕ ܡܝܕܠܐ، ܐܝܓܗ ܒܓܘܙܐ ܝܬܘܢ. ܪܒܝ، ܪܒܝ، ܗܝ، ܪܒܝ. Okay. ܪܒܝ، ܪܒܐ ܡܘܓܙܪܬܐ. Okay. Interview ܐܚܪܝܬܐ ܥܒܕܘܟ، interview ܐܚܪܝܬܐ ܥܒܕܘܟ. ܐܕܝܘܡ ܐܢܐ ܩܪܝ ܓܘ ܕܐܗܐ ܚܘܪܙܐ ܪܒܝܬܐ ܕܓܢܝ ܚܙܝܐ ܠܝ. ܪܒܝܬܐ ܩܕ ܒܝܕܥܝܐ ܫܘܠܘܟ ܐܣܟܘܠܝܐ ܝܘܢ، ܐܬܡܢ ܪܒܐ ܘܓܙܘܢ. ܘܐܝܢܐ ܗܡܫܐ ܠܐ ܝܠܗ ܒܝܬܐ ܪܒܝ، ܐܝܟ ܝܡܐ ܒܝܬ ܠܗ ܩܕ ܝܢ ܡܘܠܦܬܐ ܩܕ ܝܢ، ܕܪܣܐ ܩܕ ܕܪܣܐ ܕܡܕܪܣܐ ܩܕ ܝܢ ܡܘܠܦܬܐ ܝܠܗ، ܘܕܪܣܐ ܕܚܝܘܬܐ ܩܕ ܝܢ ܡܘܠܦܬܐ ܝܠܗ. ܪܒܝ ܕܝܢܐ ܪܒܐ ܩܕ ܝܢ ܘܓܘ ܕܡܕܪܣܐ ܩܪܝܬܐ ܕܓܘ ܡܘܬܒܐ ܪܒܐ ܪܒܐ ܒܫܝܢܐ. ܓܢܐ ܚܫܐ. ܒܣܝܡܐ ܪܒܐ. ܐܢܐ ܠܘܒܐ ܦܪܗܘܕܝ، ܓܘ ܡܕܪܫܬܐ ܕܒܗܢܡ ܘܫܘܫܢ ܩܪܝܬܢ، 30 ܫܢ̈ܐ، 15 ܫܢ̈ܐ ܓܘ ܫܘܫܢ، 16 ܫܢ̈ܐ ܓܘ ܡܕܪܫܬܐ ܕܒܗܢܡ ܩܪܝܬܢ. ܪܒܝ، ܚܠܬ. ܐܢܝ 30 ܫܢ̈ܐ ܕܠܚܢܕܝ ܟܠ ܕܟܪܐ ܝܢܐ. ܙܐ. ܪܒܐ ܫܦܝܪܐ ܕܟܪܐ ܐܝܬ ܠܝ ܡܢ ܝܠ̈ܐ، ܐܝܢܐ ܚܕ ܕܟܪܐ ܙܥܘܪܐ ܐܝܬ ܠܝ ܡܢ ܚܕ ܐܣܟܘܠܝܐ. ܒܪܘܢ ܡܝܩܪܐ ܐܬܘܪ ܚܢܢܝܫܘܥ. ܐܢܐ ܚܕ ܟܠܡܐ ܝܘܬ ܒܟ مخالف ܕܐܗܐ ܟܠܡܐ ܟܬܒܝܬܘܢ. ܐܝܟ مثلا، ܐܡܘ ܐܠܬܚ. ܐܝܟ مثلا ܪܣܬ ܓܒܠ. ܚܕ ܚܒܪܐ ܕܝܘܬ ܒܟܬܘ ܩܕ ܣܒܐ، مخالف ܕܣܒܐ ܡܘܬܒܐ. ܡܢ ܓܒܐ ܕܠܫܢܐ ܕܦܪܣܝ ܟܬܒܐ، ܐܗܐ ܠܫܢܐ ܣܘܪܝܝܐ ܟܬܒܐ. ܡܢ ܓܒܐ ܕܟܬܒܐ جوان، ܟܬܒܐ جيل. ܐܡܪܝ ܐܠܗܐ ܐܬܘܪܝܐ. ܒܪܘܢ ܐܬܘܪ ܚܢܢܝܫܘܥ. ܚܬܡܐ ܠܝܬܢ ܙܘܕܐ ܡܢ ܕܐܗܐ ܐܣܦܪܬܐ ܐܚܪܬܐ ܡܢ ܒܪܘܢ ܐܬܘܪ ܚܢܢܝܫܘܥ. ܫܡܐ ܕܝܠܗ ܐܬܘܪ ܚܢܢܝܫܘܥ. ܫܡܐ ܕܝܠܗ ܙܚܡܬ ܕܪܝܫܐ. ܘܚܕ ܐܕܠ ܕܠܐ ܗܡܫܐ ܣܠܡܐ ܕܗܘܐ، ܘܚܕ ܕܘܣ ܪܝܫܘ ܝܠܗ ܪܒܐ ܪܒܐ ܙܚܡܬ ܕܪܝܫܐ ܝܠܗ، ܟܠ ܪܒܝ ܕܝܠܗ ܚܘܨ ܐܬܘܪ ܚܢܢܝܫܘܥ ܕܐ، ܒܚܫܒܢ ܡܠܬ ܕܝܢ ܕܝܢ ܙܚܡܬ ܪܒܐ ܕܪܝܫܐ ܝܠܗ، ܬܡܢܝܐ ܫܢ̈ܐ ܩܐ ܝܘܡܐ ܡܠܬ ܕܝܢ ܝܠܗ، ܐܝܢܐ ܪܒܐ ܓܘܪܐ ܫܘܠܐ. ܪܒܝ، ܐܢܐ ܕܐܕܝܐ ܒܪܬܝ ܓܘ ܕܐܗܐ ܣܠܘܢ، ܒܪܬܝ ܝܠܗ ܪܒܝ، ܘܐܝܕܐ ܚܫܐ ܝܬܒܐ ܒܪܬܝ ܐܡܪܐ، ܒܒܝ ܕܐܟܝ ܩܪܝ ܠܗ ܪܒܝ، ܐܢܐ ܪܒܝ ܐܝܬ ܠܝ، ܡܓܐ ܐܢܬ ܪܒܝ ܐܝܬ ܠܝ، ܐܡܪܝ ܒܪܬܝ ܐܢܐ ܕܐܟܝ ܗܘܝ ܕܝܟ ܪܒܝ ܠܘܒܐ ܪܒܝܬܐ ܕܝܘܬ ܠܗ، ܐܢܝ ܟܠ ܚܕ ܪܒܝ ܡܘ ܚܫܒܐ ܩܐ ܡܢܕܝ ܠܙܡ ܠܗ ܗܘܝ، ܘܡܢܕܝ ܠܙܡ ܠܗ ܣܦܪ. ܘܙܐ ܐܝܬ ܠܝ ܟܪܐ ܕܡܢܙܠ ܕܚܘܪܙܐ، ܪܒܐ ܙܚܡܬ ܒܕܪܫܢܐ ܘܪܒܐ ܫܦܝܪܐ ܚܘܪܙܐ. ܛܠܒܢ ܩܕ ܗܡܫܐ ܚܘܪܙܐ، ܗܡܫܐ ܗܘܐ. ܐܫܝܬܐ ܒܘܫ ܫܦܝܪܐ ܡܢ ܫܢܬܐ ܕܥܒܪܐ، ܒܘܫ مرتبة ܝܠܗ. ܐܝܬ ܡܓܕ ܪܒܐ ܙܚܡܬ ܒܕܪܫܬܘܢ، ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܘܒܛܠܒܢ ܡܢ ܟܠ ܐܣܟܘܠܝ̈ܐ، ܡܢ ܟܠ ܪ̈ܒܝܐ، ܩܕ ܐܗܐ برنامج، ܐܗܐ ܚܘܪܙܐ support ܥܒܕܝ ܠܗ. واقعا ܐܢܝ ܙܚܡܬ ܒܕܪܫܢܐ ܘܩܐ ܕܝܢ ܐܝܩܪܐ ܡܬܒܝܢܐ، ܩܐ ܟܠ ܡܠܬܐ ܐܝܩܪܐ ܡܬܒܝܢܐ. ܠܐ ܩܕ ܗܪ ܐܚܟܝ ܩܐ ܪܒܝ، ܩܐ ܟܠ ܡܠܬܐ، ܩܐ ܟܠ ܐܣܟܘܠܝ̈ܐ ܐܝܩܪܐ ܡܬܒܝܢܐ. ܐܢܝ ܪܒܐ ܪܒܐ ܒܣܝܡܐ ܕܡܢܬܝ ܡܢ ܟܠ. ܪܒܝ ܕܝܢܐ ܡܢܬܢ ܐܢܐ ܡܢܟ ܕܐܟܝ ܐܡܪܚ، ܪܒܐ ܚܕܝܠܝ ܩܕ ܐܡܪܚ ܒܘܫ ܨܦܝܝ ܗܘܐ ܡܢ ܫܢܬܐ ܕܥܒܪܐ. ܐܘܟܝ، ܐܢܐ ܚܙܘܝ ܠܗ ܩܕ ܝܠ̈ܐ ܒܘܫ ܪܒܐ ܟܢܫܢܐ ܘܒܘܫ ܚܠܛܐ ܒܨܝܪܢܐ، ܒܘܫ ܒܨܘܪܝܬܐ ܟܢܫܢܐ ܝܠ̈ܐ ܩܕ ܡܒܨܪܝ ܠܗ. ܩܒܘܠܐ ܝܠܗ ܚܕ ܚܘܪܙܐ، ܚܘܪܙܐ ܕܝܘܡ ܠܐ ܐܚܟܝ ܝܠܗ ܩܒܘܠܐ ܝܠܗ ܩܕ ܕܐܟܝ ܐܡܪܚ ܠܙܡ ܝܠܗ ܟܠ ܫܢܬܐ ܗܘܐ، ܠܙܡ ܝܠܗ ܡܠܬܢ support ܥܒܕܐ ܕܐܟܝ ܪܒܝ ܐܡܪܐ، ܠܐܟܐ ܒܚܙܝܐ ܝܘܚ ܐܣܟܘܠܝ̈ܐ ܪ̈ܒܝܐ، ܘܠܙܡ ܝܠܗ ܩܕ support ܗܘܐ. ܐܝܢܐ ܩܒܘܠܐ ܝܘܢ ܩܕ ܝܘܚ ܪܒܝ ܕܐܟܝ ܐܡܪܚ ܐܫܬܐ ܡܢ ܫܢܬܐ ܕܥܒܪܐ ܒܘܫ ܨܦܝܝ ܗܘܐ، ܩܒܘܠܐ ܝܘܢ ܩܕ ܝܘܚ ܫܢܬܐ ܕܐܬܝܐ ܝܠܗ ܒܘܫ ܨܦܝܝ ܡܢ ܐܫܬܐ ܒܬ ܥܒܕܚ ܠܗ، ܘܟܠ ܫܢܬܐ، ܟܠ ܫܢܬܐ ܒܬ ܚܕ ܚܕ ܫܡܬ ܩܕ ܒܚܝܐ. ܪܒܐ ܒܣܝܡܐ ܪܒܝ. ܪܒܐ ܪܒܐ. ܐܢܬ ܡܢ ܚܕ ܫܢܬܐ ܕܐܟܝ ܓܪܫܚ ܡܢ ܐܓܪ ܐܝܬܠܢ ܚܕ ܕܘܢܝܐ ܚܕ ܫܢܬܐ ܓܪܫܚ. ܡܪܣܝ، ܒܣ ܪܒܝ مطالبة بالطالب. والله ما شفنا ما شفنا. ܚܬܡܐ ܪܒܝ ܪܒܐ. ܪܒܐ ܚܛܪܝ. ܐܝܕܢ ܠܐ ܝܘܢ ܒܚܙܝܐ ܐܣܟܘܠܝ̈ܐ. واقعا ܐܢܫܐ ܠܐ ܝܘܢ ܒܚܙܝܐ. ܒܚܕܝܐ ܝܘܢ ܕܝܢܐ ܝܠ̈ܐ ܟܠ. ܚܕ ܐܢܫܐ ܠܐ ܝܕܥܝ ܠܘܟ. ܐܝܢܐ ܓܢܘܟ ܚܕܪܐ ܡܛܐ ܩܕ ܡܕܪܣܐ ܒܝܕ ܟܡܐ ܫܢ̈ܐ؟ ܐܢܐ ܫܢܬܐ ܕܐܝܪܢܝܬܐ، ܠܐ ܫܢܬܐ ܕܬܩܪܝܒܐ 62 ܝܐ 63، ܩܕ ܐܬܐ ܠܢ ܐܝܟ ܚܕ ܓܒܐ ܕܪܕܝܐ ܠܫܢܐ ܐܬܘܪܝܐ. ܐܬܐ ܠܢ ܓܘ ܡܕܪܫܬܐ ܐܘܡܬܢܝܬܐ ܕܫܘܫܢ. ܬܡܐ ܬܚܘܬ ܡܬܓܒܪܢܘܬܐ ܕܪܒܝ ܓܪܝܣܐ، ܪܒܝ ܟܪܝܣܬܝܢܐ ܐܬܢܘܣ ܐܝܬ ܗܘܐ ܬܡܐ، ܕܘܟܬܐ ܕܪܒܝ ܪܡܣܝ، ܪܒܝ ܪܡܣܝ ܡܝܪܝܐ ܬܡܐ، ܐܘ ܙܐ ܚܕ ܡܬܓܒܪܢܐ ܗܘܐ ܬܡܐ. ܐܬܐ ܠܢ ܬܡܐ ܚܕ ܬܪܝ ܫܢ̈ܐ ܬܡܐ ܚܕ ܝܠܐ ܡܢ ܒܢܬ̈ܐ ܬܪܝ ܫܢ̈ܐ. ܚܫ ܠܝ ܡܕܪܫܬܐ ܕܒܗܢܡ. ܬܡܐ ܗܘܐ ܠܝ ܩܐ 13 ܫܢ̈ܐ. ܬܡܐ ܗܘܐ ܠܝ ܡܩܪܘܝܐ ܗܘ ܚܕ ܩܣܡܬ ܕܝܠܗ ܐܬܝܐ ܠܢ ܠܐܟܐ. ܪܒܝ، ܬܡܐ ܐܣܟܘܠܝܘܟ ܒܝܢ ܒܬܚܪܢ ܩܕ ܓܘ ܐܢܐ کلاس سوم دبیرستانی ܗܘܐ ܩܕ ܐܣܟܘܠܝܐ ܕܝܘܟ ܝܗܘܐ. ܚܘܒ ܥܕܢܐ ܙܥܘܪܐ ܗܘܝܚ ܬܦܘܬ ܗܘܐ ܠܗ ܗܠ ܥܕܢܐ ܓܪܘܣܚ، ܘܥܕܢܐ ܓܪܘܣܚ ܓܘ 17 ܫܢ̈ܐ ܐܢܐ ܐܣܟܘܠܝܐ ܕܝܘܟܘܢ ܝܗܘܐ، ܘܚܕ ܪܒܝ، ܪܒܝ ܣܘܪܝܝܐ، so ܠܫܢܐ ܕܝܡܢ ܒܫܘܪܐ ܝܠܗ، ܐܢܝ ܪܒܝ ܐܚܪܢܐ ܚܘܒ ܦܪܣܝܐ ܝܗܘܐ، ܦܪܣܬ ܟܡ ܣܡܝ ܗܘܐ. ܩܕ ܪܒܐ ܒܘܫ ܟܬܘܢ ܗܘܐ control ܕ class، ܩܕ ܐܚܬܘܢ ܣܘܪܝܝܐ ܝܬܘܢ ܘܐܣܟܘܠܝܐ ܕܣܘܪܝܝܐ، حتما ܩܕ ܝܘܚ ܒܘܫ ܟܬܘܢ ܗܘܐ control ܕ class، ܗܠ ܩܐ ܪܒܝ ܩܕ ܚܘܒ ܦܪܣܬ ܟܡ ܣܡܝ ܗܘܐ، control ܒܘܫ ܐܣܢܐ ܗܘܐ، ܫܘܢܐ ܚܕ ܚܘܒ ܚܕ ܓܗܐ ܒܠܟܐ ܟܢܚ ܦܚ ܗܘܐ ܡܢܗ، ܟܢܚ okay ܫܘܪܝܬܐ ܠܐ ܕܐܟ، ܪܒܝ ܒܠܟܐ ܦܠܛ ܐܝܢܐ ܪܒܝ ܡܪܬܝ ܠܐ، ܚܘܫܝ ܗܘܐ ܓܘ ܥܘܡܪܐ ܒܚܙܚ ܠܗ so ܒܣ ܠܐ ܦܠܛ ܠܗ. ܐܝܢܐ ܓܘ ܕܗܝ ܟܬܘܢܝܬܐ ܟܠ ܫܢܬܐ ܒܬܚܪܘܢ ܟܡܐ ܪܓܢ control ܒܕܠܘܟ، ܟܡܐ ܪܓܢ ܝܘܚ ܓܘ class، ܓܢܝ ܒܝܢ ܐܣܟܘܠܝܘܟ ܕܝܢܐ ܡܢܬܢ ܡܢܘܟ ܪܒܝ، ܪܒܐ ܙܚܡܬ ܓܪܝܫܐ. ܐܝܢܐ ܪܒܝ، ܩܐ ܒܘܬ ܕܐܗܐ ܚܘܪܙܐ ܡܘ ܒܚܫܒܐ، ܩܕܡܬܐ ܬܝ ܡܘ ܒܚܫܒܐ ܩܐ ܒܘܬ ܕܐܗܐ ܚܘܪܙܐ، ܘܩܕ ܬܝ ܩܕ لازم ܝܠܗ ܐܗܐ ܚܘܪܙܐ ܗܘܐ، ܝܐ ܠܐ، ܠܐ لازم؟ ܥܒܪܐ ܕܚܕ ܪܒܝ ܓܘ class، ܦܪܝܫܐܝܬ ܥܕܢܐ ܕܗܘܝܐ ܝܢܐ ܐܣܟܘܠܝܐ ܕܝܘܟ، ܗܘܝܐ ܝܢܐ ܡܢ ܕܡܐ ܕܓܢܘܟ، ܡܢ ܒܢܝ̈ ܐܘܡܬܐ ܕܓܢܘܟ، ܚܕ ܓܫܩܬܐ ܐܚܪܬܐ ܗܘܝܐ ܝܘܚ ܠܗ ܥܠܗ، ܠܐ ܐܝܟ ܚܕ ܓܫܩܬܐ ܕܚܕ ܪܒܝ ܢܘܟܪܝܐ. ܘܒܘܫ ܙܘܕܐ ܐܢܐ ܦܪܨܘܦܐܝܬ ܓܘܒܐ ܡܢ ܩܕ ܗܝ ܪܘܚܐ ܐܘܡܬܢܝܬܐ ܒܝܕܥܝܐ، ܚܝܠܢܐ ܓܘ ܝܠ̈ܐ ܕܝܢ، ܩܕ ܐܬܝ ܪܫܝ ܥܒܕܝ ܘܠܝܬܐ ܐܘܡܬܢܝܐ ܕܓܢܝܗܝ. ܐܝܟ ܕܝܕܥܬ ܗܘܐ ܩܕ ܗܡܫܐ ܐܝܬ ܗܘܐ ܠܝ ܚܕ ܗܩܝܬ ܐܘܡܬܢܝܬܐ ܩܕ ܟܐ ܗܩܢ ܗܘܐ ܠܗ ܓܘ class. ܛܘܦܣܐ ܟܐ ܡܚܢ ܗܘܐ ܩܕ ܕܐܟܝ ܟܐ ܗܘܝܐ، ܕܐܟܝ ܕܒܝܚܘܬܐ ܟܐ ܗܘܝܐ، ܕܐܟܝ ܓܪܓ ܚܕ ܩܐ ܕܗܘ ܐܚܪܢܐ ܣܢܕܚ. ܘܟܐ ܡܝܬܝ ܗܘܐ ܪܒܐ ܛܘܦܣ̈ܐ ܡܢ ܟܬܒ̈ܐ، ܡܢ ܬܫܥܝܬܐ. ܘܐܢܝ ܩܐ ܕܝܝ، ܗܝ ܪܗܬܘܬܐ، ܗܝ، ܡܘܟܬܢܝ، ܩܕ ܡܨܢ ܗܘܐ ܡܢܘܟܘܢ ܓܘ ܚܕ ܫܒܝܠܐ ܐܘܡܬܢܝܐ، ܩܕ ܐܚܬܘܢ ܙܐ ܨܦܝܝ ܫܡܥܢ̈ܐ ܝܬܘܢ ܗܘܐ، ܣܒܒ ܚܕܟܡܐ ܚܒܪ̈ܢܐ ܗܘܐ ܬܙܐ ܒܫܡܥܐ ܝܬܘܢ ܗܘܐ، ܩܘܡܐ ܩܡ ܥܕܢܐ ܠܝܬ ܗܘܐ ܠܘܟܘܢ ܚܕ ܗܕܟܐ ܡܢܕܝ ܪܘܫܡܝܐ، ܩܕ ܐܬܐ ܓܘ class، ܐܬ ܡܢܕܝ ܬܢܝ ܗܘܐ ܠܗ ܩܬܘܟܘܢ. So ܚܕܝܐ ܝܬܘܢ ܗܘܐ ܒܕܐܢܝ ܚܒܪ̈ܢܐ، ܒܚܕܝܐ ܝܬܘܢ ܗܘܐ ܘܛܘܦܣܐ ܒܫܩܠܐ ܝܬܘܢ ܗܘܐ، ܘܐܢܐ ܪܒܐ ܒܘܫ ܒܚܕܝܐ ܝܘܢ ܗܘܐ ܒܕܐܢܝ ܡܢܕܝܢ̈ܐ. ܩܐ ܗܕܟ control ܒܬ ܗܘܐ ܪܒܐ ܟܬܘܢ، ܣܒܒ ܚܕ ܩܐ ܕܗܘ ܐܚܪܢܐ ܦܪܡܘܝܐ ܝܘܚ ܗܘܐ، ܘܕܐܝܬ ܐܢ ܚܕ ܓܚܟܐ، ܚܕ ܗܢܓܘܝܬܐ، ܚܕ ܡܢܕܝ ܙܐ ܬܡܐ ܗܘܝܐ ܗܘܐ، لازم ܕclass ܝܠܗ ܣܒܒ class ܠܐ ܓܪܓ ܗܘܝܐ ܝܥܢܝ ܪܒܐ ܒܪܘܣܬܐ. ܘܐܢܐ ܪܒܐ ܡܘܚܒܐ ܝܘܢ ܝܠ̈ܐ ܙܥܘܪ̈ܐ، ܪܒܐ ܟܐ ܡܚܒܢ ܗܘܐ ܠܐܣܟܘܠܐ ܕܓܢܝ، ܘܪܒܐ ܙܐ ܟܐ ܓܪܒܢ ܗܘܐ ܗܝܪܢ ܗܘܐ ܠܗܘܢ، ܣܒܒ ܐܚܢܢ ܓܪܓ ܗܝܪܚ ܩܐ ܐܘܝܕܠܐ. ܐܝܟ ܕܐܢܐ ܒܝܠܦܐ ܝܘܢ ܗܘܐ ܡܢܝܗܝ، ܐܢܝ ܙܐ ܡܢܝ ܒܝܠܦܐ ܗܘܐ. ܚܕ ܩܐ ܕܗܘ ܐܚܪܢܐ ܡܠܘܦܐ ܗܘܐ. ܘܕܐܝܬ ܐܗܐ ܝܠܗ ܗܘ ܥܠܬܐ ܩܕ ܒܘܫ ܟܐ ܡܥܒܕ ܗܘܐ ܩܐ ܕܝܝ، ܩܕ ܓܘ ܡܕܪܫܬܐ ܒܘܫ ܚܘܛܢ ܗܘܐ ܓܘ ܫܘܠܢ̈ܐ، ܓܘ ܦܘܠܚܢ̈ܐ. ܗܡܫܐ ܙܚܡܬ ܓܪܝܫܬ ܪܒܝ ܘܗܡܫܐ ܡܘܠܦܬ ܩܐ ܕܝܢ. ܐܕܝ ܐܡܪܐ ܗܘܐ ܐܢܐ ܡܢ ܒܪܬܝ ܗܡܙܘܡܐ ܗܘܐ 7 ܫܢ̈ܐ، ܐܡܪܐ ܗܘܐ ܩܕ ܪܒܝ ܒܚܙܝܐ ܝܘܢ ܠܐܟܐ، ܐܝܟ ܪܒܝ ܠܘܒܐ، ܐܝܟ ܕܝܘܟܘܢ ܪܒܝ ܡܪܬܝܢ ܩܕ ܩܐ ܕܝܢ درس ܐܢܫܝܬܐ ܕܡܪܬܝܢ. ܘܐܓܪ ܓܘ ܚܕ ܓܗܐ ܡܛܝܚ ܙܚܡܬ ܕܝܘܟܘܢ ܒܝܢܐ. ܚܘܒ، ܓܘ ܫܢ̈ܐ ܕ17 ܫܢ̈ܐ، ܓܘ کلاس سوم دبیرستان ܪܒܐ ܥܕܢܐ ܝܠ̈ܐ ܙܥܘܪ̈ܐ ܟܪܝܩܝ ܗܘܘ ܡܢ class. ܐܢܐ ܗܡܫܐ ܒܚܝܪܢ ܩܕ class ܕܝܘܟ ܗܡܫܐ ܒܝܢܐ ܡܠܝܐ، ܘܝܠ̈ܐ ܙܥܘܪ̈ܐ ܟܬܒܝ ܒܝܪܐ ܝܬܝܒܐ ܫܢ ܫܡܝܪܐ، ܗܝܟ ܥܕܢܐ ܠܝܬ ܗܘܐ ܒܚܫܒܐ ܚܕ ܪܒܝ ܝܬܘܢ ܪܝܫܐ. ܗܡܫܐ ܟܐ ܚܫܒܚ ܚܕ ܚܒܪܐ ܝܬܘܢ ܪܝܫܐ. ܫܘܪ، ܬܢܗܐ ܚܕ ܪܒܝ ܕܚܕ ܓܘ ܕܘܪܢܐ ܕܕܒܝܪܣܬܢ ܕܝܢ ܩܕ ܚܕ ܚܒܪܐ ܡܢ ܒܪܚܘܬܝ. ܘܪܒܐ ܪܒܐ ܝܗܘܐ. ܘܩܕ ܒܟܠ ܠܒܐ، ܠܒܐ ܟܐ ܝܗܘܐ ܩܐ ܟܠܣ، ܠܒܐ ܟܐ ܝܗܘܐ ܩܐ ܚܒܪ̈ܢܐ. ܒܕܐܢܝ ܩܕ ܟܠ ܚܒܪ̈ܘܬܝ ܐܬܝ ܗܘܘ ܓܘ ܟܠܣ. ܩܕ ܕܐܡܪܢ ܪܒܝ ܐܚܪܢܐ ܟܐ ܗܘܝ ܗܘܘ ܣܘܠܢ ܟܪܝܩܚ ܗܘܐ ܡܢ ܓܘ ܟܠܣܐ. ܐܝܢܐ ܗܝܟ ܥܕܢܐ ܠܐ ܚܫܒܢ ܫܪܝܩܚ ܡܢ ܓܘ ܟܠܣܐ. ܫܘܢ ܚܒܪ̈ܢܐ ܡܠܗܢܐ ܗܘܝ ܝܢܐ ܘܟܠܣܐ ܗܝܟ ܥܕܢܐ ܥܓܙܢܬܐ ܠܐ ܝܠܗ ܗܘܝܬܐ ܩܐ ܕܝܢ. ܪܒܝ ܡܪܬܝܢ، ܡܘ ܒܚܫܒܬ ܐܢ ܚܘܪܙܐ ܓܪܓ ܥܒܝܕܢ ܐܕܝܐ ܩܕ ܠܐܟܐ ܐܬܝ ܝܠ̈ܐ ܙܗܡܬ ܓܪܝܫܢܐ ܩܕ ܚܕ ܚܘܪܙܐ ܟܐ ܗܘܕܪܢܐ. ܠܐܙܡ ܝܠܗ ܩܕ ܗܘܝ ܒܨܘܪܝܐ ܒܬ ܗܘܝ ܒܝܕܥܝܢ ܐܝܢܐ، ܡܘ ܒܚܫܒܬ ܠܐܙܡ ܝܠܗ ܩܕ ܗܘܝ ܓܪܓ ܡܠܬܢ support ܥܒܕܐ ܠܗܘܢ ܐܢ ܚܘܪܙܐ، ܒܘܡܐ ܚܕ ܪܒܝ، ܐܪܚܐ ܠܝܬܘܢ ܠܐܟܐ، ܟܠܘܟܘܢ ܪܒܝ ܡܪܐ ܕܐܗܐ ܚܘܪܙܐ. ܐܝܢܐ ܡܘ ܒܚܫܒܬ ܠܐܙܡ ܝܠܗ ܐܢ ܚܘܪܙܐ ܗܘܝ ܠܢ ܘܐܢܫ̈ܐ support ܥܒܕܝ ܠܗ؟ ܙܐ ܩܕܡܝܬܐ، ܒܥܠܝܬܐ ܝܠܗ ܛܥܢܬܐ ܕܡܢܬܐ ܥܒܕܢ ܡܢ ܟܠܘܟܘܢ ܐܣܟܘܠܝ̈ܐ، ܩܕ ܐܝ ܐܝܩܪܐ ܡܬܝܬܘܢ ܥܠ ܕܝܢ ܪܒܝܐ. ܒܣܢܕܬܘܢ ܩܐ ܕܝܢ ܦܘܠܚܢܢ، ܐܦܢ ܪܒܐ ܙܥܘܪ̈ܐ ܝܢܐ، ܐܝܢܐ ܒܚܙܝܐ ܝܘܚ ܛܥܘܢܝܬ̈ܐ ܪܒܐ ܓܘܪ̈ܐ ܝܗܒܐ. ܬܪܝ ܥܠܬ̈ܐ ܐܝܬܢ ܩܕ ܐܢܐ ܒܥܝܢ ܡܕܟܪܢ ܠܗܘܢ ܩܕ ܚܕܟܡܐ ܝܬ̈ܐ. ܙܐ ܐܝ ܩܕܡܝܬܐ، ܐܗܐ ܝܠܗ ܚܕ ܝܘܠܦܢܐ ܩܕ ܡܢ ܐܒܗ̈ܬܐ ܫܩܝܠ ܠܗܘܢ، ܩܕ ܡܬܚ ܐܝܩܪܐ ܥܠ ܒܘܫ ܓܘܪܐ ܡܢ ܓܢܗ. ܐܗܐ ܚܕ ܡܢܕܝ ܬܫܥܝܬܢܝܐ ܝܠܗ، ܠܐ ܝܠܗ ܐܚܟܝ ܐܕܝܐ. ܘܐܗܐ ܩܕ ܐܚܬܘܢ ܥܒܕܘܬܘܢ ܐܕܝܐ، ܝܠܗ ܗܘ ܐܝܩܪܐ ܩܕ ܡܬܝܬܘܢ ܥܠ ܪܒܝܘܟܘܢ، ܥܠ ܐܒܗܘܟܘܢ، ܥܠ ܒܘܫ ܓܘܪܐ ܡܢ ܓܢܘܟܘܢ. ܩܕ ܐܗܐ ܣܢܕܬܐ ܠܐ ܝܠܗ ܒܝܕ ܟܠܗ ܒܐܬܝܐ ܝܢܐ ܒܣܢܕܐ ܝܢܐ، ܟܠܗ ܡܪܘܡܐ ܝܢܐ. ܗܘ ܦܘܠܚܢܐ ܕܬܪܝ ܩܕ ܐܢܐ ܒܘܫ ܙܘܕܐ ܡܚܘܒܐ ܝܘܢ، ܐܝ ܝܠܗ ܩܕ ܐܚܬܘܢ ܝܠ̈ܐ ܕܡܕܪܫܬܐ، ܝܠ̈ܐ ܒܢܬ̈ܐ ܕܡܕܪܫܬܐ، ܩܕ ܗܝ ܥܕܢܐ ܓܝܠܐ ܝܬܘܢ ܗܘܐ، ܙܥܘܪ̈ܐ ܝܬܘܢ ܗܘܐ، ܠܐ ܝܬܘܢ ܗܘܐ ܓܘ ܪܚܬܐ ܩܕ ܐܕܝܐ ܝܬܘܢ. ܗܝ ܥܕܢܐ ܠܝܬ ܗܘܐ ܠܘܟܘܢ ܚܕ ܡܫܬܐܠܢܘܬܐ، ܠܝܬ ܗܘܐ ܠܘܟܘܢ ܪܒܐ ܚܝܠܘܟܘܢ ܪܗܬ ܝܗܘܐ. ܒܒܐ ܙܘܙܐ ܒܥܝܢ، ܡܡܐ ܐܗܐ ܒܥܝܢ، ܐܗܐ ܒܥܝܘܢ. ܐܝܢܐ ܐܕܝܐ ܩܕ ܓܢܘܟܘܢ ܗܘܝܬܘܢ ܐܒܗ̈ܐ، ܘܐܢܝ ܚܘܪܙܐ ܡܬܘܝܐ ܝܬܘܢ، ܒܚܙܝܐ ܝܬܘܢ ܩܕ ܕܐܟܝ ܝܠܗ ܘܠܝܬܐ ܕܝܘܟܘܢ ܩܐ ܝܠ̈ܐ ܕܓܢܘܟܘܢ. ܐܕܝܐ ܐܢܬ ܒܪܘܢܘܟ ܒܪܬܘܟ ܫܩܠܬ ܠܗ ܡܝܬ ܠܗ، ܡܚܙܝܬ ܠܗܘܢ ܪܒܝܘܟ. ܘܓܘ ܗܕܟܐ ܓܡܥܝܬ̈ܐ ܩܪܒܢܬ ܠܗܘܢ ܩܕ ܚܙܝ ܚܕ ܩܐ ܕܗܘ ܐܚܪܢܐ. ܒܬ ܡܕܟܪܬ ܥܠ ܕܐܢܝ ܝܘܡܢ̈ܐ ܫܦܝܪ̈ܐ ܩܕ ܓܘ ܡܕܪܫܬܐ ܐܝܬ ܗܘܐ ܠܗܘܢ، ܡܢ ܚܒܪ̈ܘܬܐ، ܡܢ ܚܒܪ̈ܝܬܐ، ܡܢ ܪܒܝܐ. ܐܝ ܐܦܢ ܚܕܟܡܐ ܥܕܢܬ̈ܐ ܪܒܝܐ ܡܘܢܚܣܘܟ ܝܢܐ، ܐܝܢܐ ܐܕܝܘܡ ܐܝ ܡܢܚܣܬܐ ܩܐ ܕܝܘܟ ܒܘܫ ܚܠܝܬܐ ܗܘܝܐ ܝܠܗ ܡܢ ܕܗܝ ܥܕܢܐ ܕܓܢܗ. ܒܝܕܥܝܐ، ܐܝ ܝܠܗ ܗܘ ܢܝܫܐ ܩܕ ܐܚܢܢ ܡܠܬ ܒܣܢܕܐ ܠܗ. ܘܐܢܐ ܡܢܕܝܢ̈ܐ ܠܐܙܡ ܝܢܐ، ܣܒܒ ܐܚܢܢ ܩܐ ܓܢܢ ܠܐ ܝܘܚ ܥܒܕܐ. ܐܗܐ ܚܘܪܙܐ، ܐܢܐ ܚܘܪܙܐ ܗܘܝܐ ܝܢܐ ܩܐ ܝܠ̈ܐ ܕܝܢ. ܝܠ̈ܐ ܕܝܢ ܒܐܬܝܐ ܝܢܐ ܒܚܙܝܐ ܝܢܐ ܠܕܐܢܐ ܚܘܪܙܐ. ܘܝܠ̈ܐ ܕܝܢ ܝܢܐ ܩܕ ܒܫܩܠܐ ܝܢܐ ܛܘܦܣܐ ܡܢ ܕܐܢܐ ܚܘܪܙܐ. ܐܢܐ ܚܘܪܙܐ ܒܬ ܗܘܝ ܡܠܦܢܐ ܩܐ ܝܠ̈ܐ ܕܝܢ، ܩܐ ܕܥܬܝܕ ܕܝܠ̈ܐ ܕܝܢ. ܒܝܕܥܝܐ، ܩܕ ܝܕܥܝ ܐܢܝ ܙܐ ܐܝܩܪܐ ܡܬܝ ܥܠ ܒܘܫ ܓܘܪܐ ܡܢ ܓܢܗ، ܥܠ ܪܒܝ ܕܓܢܗ. ܣܢܕܝ ܠܗܘܢ ܪܒܝܬ̈ܐ، ܡܚܒܝ ܠܗܘܢ ܪܒܝܬ̈ܐ، ܘܫܡܥܝ ܠܚܒܪ̈ܢܐ ܕܪܒܝܐ، ܣܒܒ ܪܒܝ ܝܠܗ ܚܕ ܡܠܦܢܐ، ܠܐ ܝܠܗ ܚܕ ܡܚܪܒܢܐ. ܪܒܝ ܡܨܐ ܪܒܐ ܡܢܕܝܢ̈ܐ ܡܠܦ ܩܐ ܝܠ̈ܐ ܙܥܘܪ̈ܐ، ܗܝܪ ܠܗܘܢ ܓܘ ܚܝܘܬܐ، ܠܐ ܝܠܗ ܐܚܟܝ ܕܪܣܐ ܝܗܒܠܬܐ. ܐܝܟ ܕܐܡܝܪܘܟ، ܐܢܐ ܕܘܣܬ ܝܘܢ ܗܘܐ ܡܢܘܟܘܢ، ܣܒܒ ܪܒܐ ܙܐ ܡܢܘܟܘܢ ܓܘܪܐ ܝܠܗ ܗܘܐ. ܐܢܐ ܙܐ ܒܫܢ̈ܐ ܙܥܘܪ̈ܐ ܐܬܝܐ ܝܘܢ ܗܘܐ. ܪܒܝ ܐܚܪܢܐ ܐܝܬ ܗܘܐ ܩܕ ܫܢ̈ܐ ܓܘܪܐ ܗܘܐ، ܘܠܐ ܡܨܝܬܘܢ ܗܘܐ ܡܢܗ ܡܐܟ ܚܕ ܕܘܣܬ ܗܘܝܬܘܢ ܗܘܐ. ܐܝܢܐ ܣܒܒ ܕܘܣܬܘܬܐ ܕܝܢ ܝܗܘܐ ܥܠ ܚܕ ܐܝܬܘܬܐ، ܥܠ ܚܕ ܒܢܝܬܐ ܐܘܡܬܢܝܬܐ، ܩܐ ܗܕܐ ܐܗܐ ܫܝܫܠܬܐ ܒܘܫ ܚܝܠܢܬܐ ܗܘܝܐ ܗܘܐ. ܣܒܒ ܗܝ ܥܕܢܐ ܕܡܐ ܘܕܡܐ ܪܚܪܘܚܐ ܗܘܐ. ܐܗܐ ܝܗܘܐ ܩܕ ܒܘܫ ܡܚܘܒܐ ܝܘܚ ܗܘܐ ܥܕܢܐ، ܒܘܫ ܟܠܣܢ ܚܕܝܬܐ ܗܘܝܐ ܗܘܐ، ܘܒܘܫ ܙܘܕܐ ܒܝܠܦܐ ܝܘܚ ܗܘܐ ܡܢܕܝܢ̈ܐ ܚܕ ܡܢ ܕܗܘ ܐܚܪܢܐ. ܪܒܐ ܪܒܐ ܛܥܢܢ ܡܢܬܐ ܪܒܝ. ܚܕ ܦܫܟܫ ܙܥܘܪܬܐ ܗܘܕܪܢܐ ܝܠ̈ܐ، ܬܝܒܪܢ ܟܠ ܚܘܪܙܐ ܪܘܒܪܬ، ܐܝܕܝ ܟܠ ܝܠ̈ܐ، ܘܐܗܐ ܙܚܡܬ ܓܪܝܫܐ، ܙܚܡܬ ܓܪܝܫܐ، ܘافتخار ܒܥܒܕܢ. So ܓܪܓ support ܪܒܐ ܪܒܐ، ܪܒܐ ܙܚܡܬ ܓܪܝܫܐ، ܦܪܨܘܦܐ، ܪܒܐ ܦܪܨܘܦܐ، ܪܒܐ ܙܚܡܬ ܓܪܝܫܐ، ܪܒܐ ܙܚܡܬ ܓܪܝܫܐ. Bayram şansına. Thank you.